ရင်ကြည်သောစိတ်စတင်ပြီးတော့နာယူကြည်ညိုကြရအောင်ဒုံနေကဟတလဟုနောယထကာမနိပါတိနောစေတသာဓမ္မထောတာဓုစေတံတံတံဒုက္ခဝဟံဘေကဝေပိတလေးပါจิตာจิตမီတို့ဒုံနေကဟတနှိမ်နှင်းမူရန်အင်ပတံခဲရင်ပေထသောလဟုနောဖြစ်ချင်းပြချင်းတို့ဖြင့်အလွန်လျင်မြန်ပေထသောယထာကာမနိပါတိနောအလူရှိရာအာယုန်တို့သို့ကြခြင်းနိုင်ကြရောက်လေရှိပေထသောစိတ်တသာစိတ်ကိုဓမ္မထောယဉ်ကြည်လေးမှအောင်ဆုံးမနိုင်ခြင်းသည်သာဓုကောင်းလာပေ၏တန်တန်ဆုံးမသည်ဖြင့်ယဉ်ကြည်လေးမှသောစိတ်တန်စိတ်သည်ဒုက္ခဝဟံချမ်းသာဒုက္ခအမျိုးမျိုးတို့ကိုပေးစွမ်းနိုင်သောအစွမ်းတတ္တိရှိပါပေ၏ဒီဂါထာလေးမှာဦးဇင်းတို့စိတ်ရဲ့သဘောတဘာဝကို၃မျိုးမြတ်စွာဘုရားပြောထားတယ်ဒုံနေကဟတလဟုနောယထာကာမနိပါတိနောဒုံနေကဟတနှိမ်နှင်းမှုယံနိုင်မှုယံအင်မတန်ခဲရင်ပေထသောစိတ်ဆိုတာသူ့ကိုအနိုင်ယူဖို့နှိမ်နှင်းဖို့အင်မတန်ခက်ခဲတဲ့သဘောတဘာဝရှိပါတယ်တဲ့ပိဋကပေါင်းသူတော်ကောင်းတို့ဉာဏ်ရှိတဲ့လူတွေပါစဉ်းစားကြည့်ရင်သိနိုင်ပါတယ်ဘယ်ရာကောင်းတယ်ဘယ်ရာမကောင်းဘူးလို့ဟောဒီပိဋကပေါင်းသူတော်ကောင်းတို့တွေအားလုံးသိကြတယ်ကောင်းတာဟာမြင်လို့เสียကောင်းတယ်ကောင်းတာဟာကြိုးစားသင့်တယ်လို့လည်းဒီပိဋကကြီးအားလုံးသိတယ်မကောင်းတာဟာမလုပ်သင့်ဘူးမပြောသင့်ဘူးမကြံသင့်ဘူးလို့မကောင်းတာကိုဖယ်ရှားသင့်တယ်ဆိုတာကိုလည်းပဲဒီပိဋကကြီးနဲ့တကွဦးဇင်းတို့တွေအားလုံးမသိကြဘူးလားသိကြတယ်အဲ့ဒီလိုသိသိအားလျော်စွာကောင်းတာတွေဖြစ်စေဖို့ဆိုပြီးတော့စွမ်းအားရှိသလောက်မကြိုးစားကြဘူးလားမကောင်းတာတွေမဖြစ်စေဖို့ဆိုပြီးတော့လည်းပဲစွမ်းအားရှိသလောက်မကြိုးစားကြဘူးလားကြိုးစားကြတယ်အဲ့ဒီလိုကြိုးစားတဲ့အခါကာလမှာမိမိတို့စိတ်တိုင်းကြမကောင်းတာတွေကိုမဖြစ်စေဖို့ကြိုးစားနိုင်ပါရဲ့လားမိမိတို့စိတ်တိုင်းကြကောင်းတာတွေဖြစ်လာအောင်ကြိုးစားနိုင်ကြပါရဲ့လားလို့မေခွန်းထုတ်လို့ရှိရင်မိမိတို့စိတ်တိုင်းကြမကြိုးစားနိုင်တာကများတယ်ဟုတ်လားဆိုကြပါစို့ဒါနာကောင်းမှုပြုတာဟာသိကောင်းတာပဲမိမိအကျိုးလည်းရှိတယ်တပါးသောသူအကျိုးလည်းရှိပစ္စုပန်အကျိုးလည်းရှိတယ်တန်တရာအကျိုးလည်းရှိတယ်နောက်ဆုံးတန်တရာဘုကလွတ်ရနိဗ္ဗာန်ကိုတောင်ရောက်စေနိုင်တယ်လို့ဒီပိဋကကြီးသိတယ်သိလို့မို့လည်းပဲတစ်ခါတစ်ခါဒါနာကောင်းမှုဖြစ်အောင်မိမိရဲ့စိတ်ကိုတိုက်တွန်းနှိုးဆော်ပြီးတော့ကြိုးစားကြည့်အဲ့ဒီလိုကြိုးစားတဲ့အခါတိုင်းအခါတိုင်းဒါနာကောင်းမှုဟာဖြစ်တတ်ပါသလားမဖြစ်တတ်ဘူးဒါနာကောင်းမှုဖြစ်အောင်ကြိုးစားတိုင်းဒါနာကောင်းမှုဖြစ်ပါသလားမဖြစ်ဘူးဗျဘာဖြစ်လို့တုံးဆိုတော့အဲ့ဒီလောဘဆိုတဲ့စိတ်အဲ့ဒီမစ္စရိယဆိုတဲ့ဝန်တိုတဲ့စိတ်ဒီမကောင်းတဲ့စိတ်တွေကမိမိရဲ့ရည်ရွယ်ချက်ကိုဆန့်ကျင်ကန့်ကွက်ပြီးတော့အနှောင့်အယှက်တွေပေးနေတာကိုဟုတ်ရလားဒါနာလေးပြုမယ်လို့ကြံတယ်ဆယ်ခါလောက်ကြံမှနှစ်ခါသုံးခါလောက်ဖြစ်တတ်တယ်အဲ့ဒါဘာကြောင့်လဲဆိုတော့မိမိရဲ့စိတ်ကိုမနိုင်လို့ပေါ့ဟုတ်ရလားအေးသီလလည်းကောင်းနေလို့ဒီပိဋကကြီးသိတာပေါ့ကိုကိုဆောင်စည်းရတာနှုတ်ကိုဆောင်စည်းရတာသိကောင်းတာပဲဘုဇုကမအန္တရာယ်မပြုသောအများကိုစိတ်ချမ်းသာစေသောကာယကံမှုဝစီကံမှုလေးတွေနဲ့သီလလေးနဲ့စင်စင်ကြေကြေနေရတာကောင်းတာပဲလို့သိပင်သိညာတော်လည်းပဲသီလဖြစ်အောင်ကြိုးစားတိုင်းသီလကလည်းဖြစ်တတ်တာမဟုတ်ဘူးအဲ့ဒီသီလကပျက်စီးပျက်စီးပြီးတော့သွားတာလေဘာကြောင့်လဲဆိုတော့မိမိရဲ့စိတ်ကိုမနိုင်လို့ဟုတ်ရလားမျက်စီကိုမနိုင်ဘူးနားကိုမနိုင်ဘူးနှုတ်ကိုမနိုင်ဘူးလက်ကိုမနိုင်ဘူးအဲ့ဒါတွေကိုအနှစ်ချုပ်လိုက်တော့စိတ်ကိုမနိုင်ဘူးမနိုင်တဲ့အခါကျတော့သီလတွေကတစ်ခါတစ်ခါပျက်စီးမသွားဘူးလားပျက်စီးသွားတယ်ဟုတ်လားနောက်ဘာဝနာလူတွေကိုကြိုးစားမယ်သိကောင်းတာပဲအကျဉ်းမှုရှိတယ်လောကဓာတ်တရားတွေကိုခံနိုင်ရရှိတယ်နောက်ဆုံးမဉ္ဇဉ်ပူဉ္ဇဉ်ကိုဒီဘဝတင်ရပြီးတော့ဒုက္ခခတိငြိမ်းစေနိုင်တယ်လို့ဒီပိဋကကြီးသိပါတယ်။ဒီပေမဲ့ဘာဝနာအလို့ကိုကြိုးစားဖို့ကြာတော့ပိုးပြီးတော့တောင်ခက်ခဲမနေဘူးလား။
အဲ့ဒါဘာကြောင့်အဲ့ဒါလိုခက်ခဲတာလဲဆိုလို့ရှိရင်စိတ်ကိုမနိုင်လို့ဟုတ်ရလားဒါကြောင့်မြတ်စွာဘုရားကကိုကအဖြူဆိုရင်စိတ်ကအမဲပဲဟိကိုကိုအမြဲတမ်းဆန့်ကျင်ကန့်ကွက်ပြီးတော့နှောင့်ယှက်နေတာဒီစိတ်ကမကောင်းတဲ့စိတ်တွေကပေါ့လေဟုတ်လားအဲ့ဒါလိုမျိုးသိလို့ကြိုးစားပင်ကြိုးစားညာတော့လေပဲကိုစိတ်တိုင်းညာသူ့ကိုကိုနိုင်ဖို့ဘာလဲအင်မတန်ခဲရင်ပါတယ်တဲ့ဒါကိုကြည်ရွေးပြီးတော့မြတ်စွာဘုရားကဒုံနေကဟတာနှိမ်နှင်းမှုရအင်မတန်ခဲရင်ပေထသောစိတ်ဆိုတာနိုင်ဖို့ဘာလဲအင်မတန်ခဲရင်နေနော်လဟုနောတဲ့စိတ်ဆိုတာအင်မတန်မြန်နေတဲ့အခုကောင်းတာလုပ်နေတယ်ကောင်းတာတွေလုပ်ရကြားတဲ့ကပဲမကောင်းတဲ့ဘက်ကိုလည်းပဲလှစ်ခနဲ့လှစ်ခနဲ့ပြေးပြေးပြီးတော့မကောင်းတဲ့စိတ်တွေဖြစ်ဖြစ်မလာဘူးလားဒါနပြုရင်းနဲ့ပဲမလို့ဟာငါမို့လူနိုင်နေဟိဟိုလူတွေပဲလူဟိအစရှိတဲ့ဖြစ်မကောင်းတဲ့စိတ်တွေဝင်မလာဘူးလားညဘုရားဝတ်တက်တဲ့အချိန်လေးစဉ်းစားကြည့်ဘုရားဝတ်တက်တာလေးဘာမှမကြဘူး10မိနစ်5မိနစ်တချို့ဟုတ်လားအဲ့ဒီအချိန်ကလေးမှတောင်အဲ့ဒီအချိန်ကလေးမှတောင်ပြန်လွင်တဲ့စိတ်တွေမောဟတွေမကျေနပ်တာတွေလောဘတွေအစရှိတဲ့မကောင်းတဲ့စိတ်တွေပြောင်းလဲပြောင်းလဲသွားတာမကြုံရဘူးဘူးလားစိတ်ဓာတ်ဥပဒနာကမ္မထံစီးပြန်းကြည့်မယ်ဆိုရင်ပူတောင်သိနိုင်အခုကောင်းနေတဲ့ကြားထဲကပဲမကောင်းတာတွေဖြစ်ဖြစ်သွားတာဟုတ်လားအဲ့ဒါလိုပဲမကောင်းတာတွေဖြစ်နေတဲ့ကြားထဲကလည်းကောင်းတဲ့စိတ်ကလေးတွေကလည်းဖြစ်လာတဲ့သေးတာပဲအော်ငါမကောင်းရင်ငါပဲဆင်းရဲမှာပေါ့တခါတလေမကောင်းတဲ့ကြားထဲကမကောင်းတဲ့စိတ်တွေအစဉ်ဆက်ဖြစ်နေတဲ့ကြားထဲကတော်ပြီကောင်းတာတွေတော့လုံအောင်မေးလို့ဟောကောင်းတဲ့စိတ်ကဖြူခနဲ့ဖြက်ခနဲ့ဝင်းမလာဘူးလားအဆူမရဘူးအင်မတန်မြန်တဲ့သဘောမရှိဘူးလားရှိတယ်ဒါကြောင့်မြတ်စွာဘုရားကစိတ်ကိုခုတစ်မျိုးတော်ကြာတစ်မျိုးเนาะအင်မတန်မြန်တဲ့သဘောရှိတယ်သိနိုင်တယ်เนาะတရားကြီးများဟုတ်လားဒုံနေကဟတလဟုနောယထာကာမနိပါတိနောယထာကာမနိပါတိနောလူရှိရာအာယုန်တို့သူကြခြင်းရာကြခြင်းတိုင်းကြရောက်လေသဘောရှိပေထသောတတိယစိတ်ရဲ့သဘောတဘာဝစိတ်ဆိုတာတင့်တော်တာတွေမတင့်တော်တာတွေမရွေးချယ်ပဲနဲ့သူကြိုက်မိပြီဆိုရင်တော့ဇွတ်ပဲအဲ့ဒီအာယုန်ကိုကျဆားနေတော့တာပဲဘေးကဘယ်သူမှလည်းမြင်ရတာသိရတာမဟုတ်လေတော့ရှက်တဲ့သဘောကြောက်တဲ့သဘောကလည်းအပြည့်အဝမရှိဘူးလေဟုတ်လားကိုတွေးနေတာကြီးကိုကြမ်းစည်းနေတာကြီးကိုစိတ်ကြီးကြက်စားနေတဲ့နေရာကိုတပါးသောသူတွေတိသွားမယ်ဆိုရင်ဘလောက်မြန်ရှက်စရာကောင်းမလဲဟင်တကားကြီးဒီမကြီးများတင့်တော်တာတွေမတင့်တော်တာတွေမရွေးချယ်ဘဲနဲ့ရှိမရှိကမ်းမရှိဗယံပဒာသူကြခြင်းရာအာယုံကိုကြတဲ့သဘောရှိတယ်စိတ်ရဲ့တတ္တိယသဘောတဘာဝဟုတ်လားစိတ်ဆိုတာသဘောတဘာဝတွေအများကြီးရှိတယ်ရှုထောင့်အမျိုးမျိုးမျက်နှာစာအမျိုးမျိုးရှိတယ်ဒီနေရာမှာတော့မြတ်စွာဘုရားက၃မျိုးပြောထားတယ်ဟုတ်လားမှတ်မိသေးလားစိတ်ဆိုတာနိုင်ဖို့အင်မတန်ခက်တယ်ကိုကကောင်းကြီးမင်မလို့သူကမကောင်းတဲ့နေရာကိုပြေးပြေးသွားတတ်တယ်ဟုတ်လားစိတ်ဆိုတာအင်မတန်မြန်တဲ့သဘောရှိတယ်စိတ်ဆိုတာသူကြခြင်းတဲ့နေရာကိုကြတတ်တဲ့သဘောရှိတယ်စီကံမရှိဘူးဗယံပဒါဖြစ်တဲ့သဘောအဲ့ဒီလိုမျိုးမိမိကိုအကြီးအကျယ်ဒုက္ခပေးတတ်တဲ့ဒီစိတ်ကိုစေတသာစိတ်ကိုဓမ္မတော်ရင်ကြည်လိမ္မာအောင်ဆုံးမနိုင်ခြင်းသည်သာဓုကောင်းလာပေ၏အဲ့ဒီစိတ်ကိုမိမိအလိုကျဖြစ်အောင်ယဉ်ကျေးအောင်လိမ္မာအောင်သိမွေ့အောင်နှူးညံ့အောင်အပြစ်ကင်းအောင်ဆုံးမနိုင်မယ်ဆိုရင်အင်မတန်ကောင်းပါတယ်မဆုံးမနိုင်ဘူးဆိုရင်တော့မကောင်းဘူးပေါ့ဟုတ်လားစိတ်ကိုမဆုံးမဘူးဆိုရင်ကာယကံဝစီကံမနောကံတွေကဖြစ်ချင်တိုင်းဖြစ်ပြီးတော့နောင်တရစေအမှုတွေလှုပ်ချင်တိုင်းလှုပ်ပြောချင်တိုင်းပြောပြီးတော့ပြစ္ဆုတ်ပါမှာလည်းပဲပူပူလောင်လောင်ဆင်းဆင်းရဲရဲတန်စရာမှာလည်းပဲပူပူလောင်လောင်ဆင်းဆင်းရဲရဲနေရပြီးတော့မကောင်းတာတွေနဲ့ဤကုန်းချုပ်ရတတ်တယ်ဟုတ်ရလားဒါကြောင့်စိတ်ကိုယဉ်ကျေးလိမ်မောင်အည်သွေးရှိအောင်ဆုံးမနိုင်ခြင်းသည်ကောင်းနေတန်တန်ဆုံးမသည်ဖြင့်ယဉ်ကျေးလိမ္မာသောစိတ်တန်စိတ်သည်ဒုက္ခဝဟလူနဲ့နိဗ္ဗာန်သုံးတန်သောချမ်းသာဒုက္ခကိုဆောင်ကျဉ်၍ပေးနိုင်မှာပေ၏အဲ့ဒါလိုမိမိတို့ကအသိဉာဏ်ဥရှိပြီးတော့မြတ်စွာဘုရားရဲ့အဆုံးအမတွေကိုတန်ဖိုးထားပြီးတော့ဒ
ီစိတ်ကိုဒေသနာတော်နဲ့အညီဆုံးမမယ်ဆိုလို့ရှိရင်အဲ့ဒီလိမ္မာယဉ်ကျေးတဲ့စိတ်ဟာမိမိလိုလားတောင့်တတဲ့ချမ်းသာဒုက္ခအမျိုးမျိုးကိုပေးနိုင်စွမ်းသောတတ္တိရှိလာတယ်တခြားဘယ်အရာတွေကမှချမ်းသာဒုက္ခကိုပေးတာမဟုတ်အကြီးအသေးရှိတဲ့စိတ်ကချမ်းသာဒုက္ခကိုပေးတာတဲ့တဲ့ပြောရရင်အဲ့ဒီတိုင်းပဲနော်ဆုံးမသည်ဖြင့်လိမ္မာယဉ်ကျေးသောစိတ်သည်ချမ်းသာဒုက္ခကိုပေးတာအခုလောကီစည်းဝါးတွေနဲ့ပြည်စုံတဲ့ပုဂ္ဂိုလ်တွေအထက်တန်းကြတဲ့ပုဂ္ဂိုလ်တွေပညာရေးပိုင်းဆိုင်ရာလူမှုရေးပိုင်းဆိုင်ရာလောကီလို့ပြောတာနော်ဘဝမှာအထက်တန်းကြတဲ့ပုဂ္ဂိုလ်တွေသူတို့ရဲ့စိတ်ကိုသူတို့နိုင်နှင်းအောင်ဆုံးမနိုင်လို့သူတို့အဲ့ဒီနေရာကိုရောက်သွားတာဒါအတူချုပ်ပြောပြတာဟုတ်လားစိတ်ရဲ့အလိုကိုမလိုက်ဖဲနဲ့စိတ်ကိုမိမိလိုသလိုပုံသွင်းနိုင်လို့နော်ကောင်းတဲ့အရည်အသွေးတွေကတဖြည်းဖြည်းနဲ့တက်လာတော့သူတို့လိုချင်တာလောကီလို့မရဘူးလားစိတ်ကိုအရှင်သခင်လိုအုပ်ချုပ်နိုင်တဲ့ပုဂ္ဂိုလ်တွေဟာအထက်တန်းကိုရောက်တာပဲဓမ္မရှုထောင့်တရားဘက်ကကြည့်မယ်ဆိုရင်လည်းဒီတိုင်းပဲစိတ်ကိုနိုင်တဲ့ပုဂ္ဂိုလ်တွေကဒါနပြုနိုင်တယ်သီလစောင့်တည်နိုင်တယ်ဘာဝနာပွားများနိုင်တယ်သူတော်ကောင်းဖြစ်အောင်လုပ်နိုင်တယ်သူတော်ကောင်းဖြစ်အောင်လုပ်နိုင်လို့လည်းပဲသူတော်ကောင်းဖြစ်ခြင်းရဲ့ချမ်းသာဒုက္ခကိုသူတို့ခံစားရတယ်စိတ်ကိုအုပ်ချုပ်နိုင်တဲ့ပုဂ္ဂိုလ်တွေဟာချမ်းသာဒုက္ခအမျိုးမျိုးရတယ်စိတ်ရဲ့ကြီးကျွံဖြစ်ကြတဲ့ပုဂ္ဂိုလ်တွေစိတ်ကိုမနိုင်တဲ့ပုဂ္ဂိုလ်တွေတနည်းအားဖြင့်စိတ်ခိုင်းတာလုံးရတဲ့ပုဂ္ဂိုလ်တွေကြတော့လောကီလိုကြည့်မယ်ဆိုရင်လည်းအောက်တန်းကြနောက်တန်းကြဖြစ်ရနော်လောကုတ္တရာလိုကြည့်မယ်ဆိုရင်ပိုးတောင်အလံဝေးသွားတယ်ဟုတ်ရဲ့လားဒါကြောင့်ဦးဇင်းတို့လောကကိုအကြမ်းမြင်းနှစ်မျိုးခွဲမယ်ဆိုရင်အစဉ်ပြေးနေကြတဲ့ပုဂ္ဂိုလ်တွေလောကီလိုလောကုတ္တရာလိုအစဉ်ပြေးနေကြတဲ့ပုဂ္ဂိုလ်တွေစိတ်ကိုယဉ်ကျေးလိမ္မာအောင်ဆုံးမနိုင်တဲ့ပုဂ္ဂိုလ်ကြီးအရှင်ပြေတာပါပဲဟုတ်ရဲ့လားအရှင်မပြေဘူးဟေအစသာရာရာအရှင်မပြေဘူးဟိစိတ်ကိုမနိုင်တဲ့ပုဂ္ဂိုလ်ကြီးအရှင်မပြေတာပါပဲနော်ဒါကြောင့်မြတ်စွာဘုရားကဒီမှာတော့ပွင့်ပွင့်လင်းလင်းပြောထားတယ်စိတ်ကိုယဉ်ကျေးလိမ္မာအောင်ဆုံးမနိုင်မယ်ဆိုရင်ချမ်းသာဒုက္ခအမျိုးမျိုးကိုအဲ့ဒီစိတ်ကဘာလဲပေးပါလိမ့်မယ်အဖေကမပေးနိုင်ဘူးအမေကမပေးနိုင်ဘူးတခြားဘယ်သူကမှမပေးနိုင်ဘူးမိမိရဲ့အကြီးအသေးရှိတဲ့စိတ်ကပဲမိမိကိုချမ်းသာဒုက္ခပေးလိမ့်မယ်ဒီဒေသနာလေးအနှစ်သာရမရှိဘူးလားရှိတယ်စိတ်ရဲ့သဘောတဘာဝ၃ချက်ပြောထားတယ်နော်မမေ့နဲ့နော်စိတ်ဆိုတာနှိမ်နှင်းမှုခတိစိတ်ဆိုတာအင်မတန်မြန်နေစိတ်ဆိုတာဗယံပရာကြခြင်းတဲ့နေရာကိုကြတတ်တယ်အဲ့ဒီစိတ်ကိုဆုံးမနိုင်ရင်ချမ်းသာဒုက္ခအမျိုးမျိုးအဲ့ဒီစိတ်ကဆောင်ကျင်းပြီးတော့ပေးပါလိမ့်မယ်တဲ့။အင်မတန်ကောင်းတဲ့လျှို့ဝှက်ချက်တစ်ခုကိုရတဲ့လူမျိုးလို့အဲ့ဒါလိုခံစားနိုင်ရမယ်နော်ဒကာကြီးဒကာမကြီးများ။အဲ့ဒီဒေသနာကိုဦးဇင်းတို့မြတ်စွာဘုရားဘုဇုကိုအကြောင်းပြုပြီးတော့ဟောကြားတော်မူခဲ့တာလဲဆိုတော့ဦးဇင်းတို့ကောသလအတိုင်းမှာကောသလမင်းကြီးအုပ်ချုပ်တဲ့အတိုင်းပြည်မှာတိုင်းပြည်ရဲ့အစွန်နာတောင်ချီမှာရွာကြီးတရွာရှိအဲ့ဒီရွာကြီးကိုအုပ်ချုပ်တဲ့ရွာတကြီးကမာတိကသူ့ရဲ့အမေကြတော့မာတိကမာတာလို့ဒီလိုခေါ်တယ်ဒီပိတကြီးတိပိသာဇလန်တပုတ်ဖြစ်လို့ဦးဇင်းတို့ကအကြမ်းမြင်လေးပဲပြောမယ်နော်အသေးစိတ်မပြောပါဘူးဟုတ်လားတိပိသာကြီးကိုတန်းစီပြီးတော့ပြောနေရင်ပြင်းတဲ့စိတ်တွေဝင်ပြီးတော့စိတ်ဝင်စားမှုနည်းတတ်တဲ့သဘောရှိတယ်ဟုတ်လားဒါပေမဲ့လိပ်ပတ်လဲအောင်အကြောင်းအရာလေးတွေနည်းနည်းစုံအောင်တော့ပြောမှလည်းပဲအဓိပ္ပာယ်ကရှိမှာကိုဟုတ်လားအေးအဲ့ဒီရွာကိုတနေ့တော့မြတ်စွာဘုရားစီကနေကမ္မထံတရားတောင်းပြီးတော့တရားနှလုံးကိုကျင့်သုံးမယ်ဆိုပြီးတော့အဟံတော်အပါ60အဲ့ဒီရွာကိုကြွလာအဲ့ဒါဒကမကြီးကရှင်ဘုရားတို့ဘယ်ဆက်ပြီးတော့ကြွတရားရှိတော့အာဦးဇင်းတို့တော့ချမ်းသာတဲ့နေရာကိုလိုက်ရှာနေတာပဲအရှင်ပြင်းရင်အရှင်ပြင်းတဲ့နေရာသတင်းသုံးမှာဒီလိုဆိုရင်ဒီတောင်ချီရင်မှာပဲသတင်းသုံးမှာဘုရားတပည့်တော်တန်ဃာပါ60နေဖို့ကြောင်းသေးသေးလေး60ဆောက်လုပ်ပြီးတော့လှူဒန်းမယ်ဘုရားစွမ်းကံလည်းပဲမပူပါနဲ့ဘုရားဒကာကြီးတို့ဝိသုဒ္ဓိအသင်ကဒကာကြီးများလို့ပေါ့ဟုတ်လားစွမ်းကွမ်းကိုလည်းပဲအာယုံဆိုင်မယ်ပေါ့အဲ့ဒါနဲ့ယဟန်တော်ပါ60အဲ့ဒီရွာကိုအမိပြုပြီးတော့သတင်းသုံးဆိုကြပါစို့အဲ့ဒါဝါတွင်ကွာလာရောက်တဲ့အခါကျတော့ယဟန်တော်အရှင်မြတ်ဒီအဲ့ဒီဒကမာကြီးကိုအမိပြုပြီးတော့အဲ့ဒီမှာသတင်းသုံးရင်းနဲ့ဂတိကဝတ်ထားကြတယ်ငါတို့တဲ့စားစရာမရှိလို့ယဟန်ပြုလာတာမဟုတ်ဘူးတဲ့
တန်တရာဝုကလွတ်အောင်ဆိုတဲ့မြင့်မြတ်တဲ့ရည်ရွယ်ချက်နဲ့ရဟန်းပြုလာတာဒီတော့ဘယ်သောခါကာလမှအကြောင်းကိစ္စမရှိဘဲနဲ့နှစ်ပါးအတူတူစကားမပြောကြည့်တနည်းအားဖြင့်မှပြင်းပြင်းထန်ထန်အားထုတ်ကြတို့အတွက်အဘယ်တကားတွေဟာဟင်းလင်းပွင့်နေတယ်မြတ်စွာဘုရားဆိုတာအနှစ်မရှိတဲ့အရာနဲ့ကျင့်သက်စီကိုလွယ်ကူတဲ့ပုဂ္ဂိုလ်မဟုတ်ဘူးအဲ့ဒါလိုတိုင်ပင်ပြီးတော့ကျမကြီးမကောင်းတဲ့
တွေ့ကြည့်ဆိုပြီးတော့နော်စွန့်စားတဲ့အချိန်ကလွဲလို့ညအတူတူဖျားဝတ်တက်တဲ့အချိန်ကလွဲလို့ကျန်တဲ့အချိန်မှာအသီးသီးကိုယ်နေရာလေးတွေမှာတရားနှလုံးကျင့်သုံးပြီးတော့နေတာတနေ့တော့ဓမ္မကြီးကအကြောင်းကိုရောက်လာတယ်ယဟန်တော်တွေတပါးမှမတွေ့ဘူးဘယ်တွေ့မှလဲအသီးသီးသစ်ပင်လေးအောက်မှာသတင်းသုံးပြီးတော့တရားကျင့်နေကြတာဘယ်ကြွတော်မူကြတော့ဆိုတော့အမှုလုပ်တွေကအရှင်မဟောဒီကြောင်းစီကိုထိုးလိုက်မှယဟန်တော်အားလုံးကိုအတူတကွာဖူးရလိမ့်မယ်အဲ့ဒါနဲ့ကြောက်စီကြီးချိုးလိုက်တော့တန်ဃာတော်ရှင်မြတ်တွေကအသီးသီးကြွလာတဲ့နေရာကနေအဲ့ဒီနေရာစုရက်နေရာကိုရောက်လာကြအဲ့ဒီတော့ဓမ္မကြီးကမေးတယ်တဲ့ရှင်ဘုရားတို့ဘုရားတပားစီသတင်းသုံးနေတာဆိုတော့ယံဒီဘာတွေမင်းဖြစ်တာလားဘုရားဟာဓမ္မကြီးယံမဖြစ်ပါဘူးဒါဖြင့်ဘာလုပ်နေကြတော့ကျုပ်တို့တရားနှလုံးကျင့်သုံးနေကြတယ်အဲ့ဒီကြမှာဓမ္မကြီးကလည်းစပြီးတော့ကြားဘူးတဲ့တရားနှလုံးကျင့်သုံးနေဆိုတာအရှင်ဘုရားတို့ရဲ့တရားနှလုံးကျင့်သုံးခြင်းဆိုတဲ့အမှုကိုတပည့်တော်မတို့လိုမိမတွေကိုလုပ်လို့မရဘူးလားဖေရ။ဟာရတာဗောတက္ကမကြီး။အဲ့ဒါလို့ဆိုရင်အဲ့ဒီနီးနာလေးကိုဘုရားပြည်တော်ကိုပေးပါဦး။အဲ့ဒီမှာယဟန်တော်တွေကသူတို့တရားကျင့်တဲ့နီးကိုတက္ကမကြီးကိုပေးတာ။ကေတာလောမနာခတန္တာတစော32ကုဋ္ဌံတ။ဒီခန္ဓာကိုယ်မှာဆံမဲမွေးခြင်းအစရှိတဲ့ဆက်စုပ်ဖွယ်သောအရာတွေသာရှိနေတယ်လို့ပဂရိမျက်စိနဲ့မြင်လို့ရတဲ့ဒီခန္ဓာကိုယ်ရဲ့ဆက်စုပ်ဖွယ်အစုအဝေးကိုမျက်စိကလေးအသာမှိတ်ပြီးတော့ဉာဏ်နဲ့မြင်အောင်ကြည့်တာဘာမှခရင်တာမဟုတ်ဘူးနော်တခါကြီးဒီမကြီးများအဲ့ဒီလိုကြည့်လို့ရှိရင်ဘယ်လိုစိတ်ဓာတ်ရဲ့အည်သွေးတွေတက်လာသလဲဆိုတာကိုယ်တိုင်သိနိုင်တယ်အဲ့ဒီ32ကုဋ္ဌာသကာယကတာတတိကမ္မထံကိုပေးတာပြီးတော့ဒီခန္ဓာကိုယ်ကြီးဟာဖြစ်ခြင်းသဘောရှိတယ်ချုပ်ခြင်းသဘောရှိတယ်လို့အဖန်မှာနှလုံးသွင်းပါလေရိုးရိုးလေးနော်တရားက32ကုဋ္ဌာသကိုမြင်အောင်ကြည့်ခိုင်းတယ်ပြီးရင်ဖြစ်တဲ့သဘောချုပ်တဲ့သဘောကိုမြင်အောင်ကြည့်ခိုင်းတယ်အဲ့ဒီလိုပြောတော့ဓမ္မကြီးကအဲ့ဒီကမ္မထာနည်းကိုအသေးစိတ်သင်ပြီးတော့အိမ်ကြတော့အားထုတ်တယ်သူကပစ္စည်းလည်းပြည့်စုံတဲ့ပုဂ္ဂိုလ်အလုပ်လည်းပဲမရှုပ်တဲ့ပုဂ္ဂိုလ်ဆိုတော့သားကလည်းတကြီးကိုဗျာအဲ့ဒါနဲ့ဒကမကြီးကရက်ပိုင်းအတွင်းမှာသုံးမဲ့သုံးဖို့ရတယ်တဲ့။နော်ဒကမကြီးများအဲ့ဒီလိုဒကမကြီးကသုံးမဲ့သုံးဖို့ရတယ်အနာဂံတီတော့ရိုးရိုးအနာဂံမဟုတ်ဘူး။ဇန်အဘိညာဉ်နဲ့တကွာဖြစ်သောအနာဂံတကိုးနဲ့တကွာဖြစ်တဲ့တရားဓုပေါ့နော်။အဲ့ဒါကိုရတော့ဒကမကြီးကယဟန်တော်တွေကိုကျေးဇူးတင်လိုက်တာ။ငါသားတော်တွေကြောင့်ငါအင်မတန်ချမ်းသာတဲ့လောကုတ္တရာစီးစိမ်ကိုရတယ်ဆိုပြီးတော့အဲ့ဒါနဲ့ငါ့ကိုသင်ပြီးတော့မူကြတဲ့ဒီယဟန်တော်တွေကဘယ်လောက်များချမ်းသာနေတုံးလို့လှမ်းပြီးတော့အိမ်ကနေအဘိညာဉ်နဲ့ကြည့်အံ့ဩစရာကောင်းတယ်ယဟန်တော်တွေတပါးမှတရားဓုမရသေးဘူးပေးသက်ရင်သင်ပြီးတဲ့လူကမရသေးဘူးဒကမကြီးကရပြီနေပြီအဲ့ဒီတော့ဒကမကြီးကစဉ်းစားတယ်ဘာရီမြန်အကြောင်းအထောက်ပံ့လူနေလို့ငါသားတော်တွေတရားဓုမရသလဲအဲ့ဒီလိုစဉ်းစားလိုက်တော့အာဟာရမပြည့်စုံလို့အာဟာရတတ်ပါရမမျှလို့တရားဓုမရတာတဲ့ဆွန်လောင်းသင်းကဒကာကြီးဒကာမကြီးများဝမ်းသာစရာဟုတ်လားဘာမမျှလို့တရားဓုမရတာတဲ့တော့အာဟာရတတ်ပါရနော်ဒါလေးကိုစားခြင်းနေအချိုလေးစားခြင်းတော့အချင်းကလေးရတယ်စိတ်တိုင်းကမကြဘူးဟုတ်လားအဲ့ဒါဒကမကြီးကအိမ်ကတကိုးနဲ့ကြည့်ပြီးတော့ဘယ်ယဟန်တော်ကတော့ဘာလေးကိုဖုံးပေးသုံးဆောင်ရရင်တော့မျှတမှာပဲလို့သိတဲ့အတွက်ကြောင့်ယဟန်တော်အပါ60အတွက်အမျိုးပေါင်းများစွာကိုဖန်တီးပြီးတော့ဘယ်ယဟန်ကဘာလေးဖုံးပေးပါလို့အတိအကျသူကကတ်တာအဲ့ဒီမှာယဟန်တော်6ကြိတ်တို့သည်တင်တင်လျောက်ပတ်တဲ့သူတို့နဲ့ကိုက်ညီတဲ့အာဟာရကိုရတဲ့အတွက်ကြောင့်
အဲ့ဒီဝါတွင်ဝါမကျုတ်ခင်မှာယဟန္တာအတီးဒီဖြစ်တယ်စဉ်းစားကြရနော်ပုဂ္ဂလတ္တပါယမမျှလို့တရားဓုမရတာမဟုတ်ဘူးအာဝါဒတ္တပါယမမျှလို့တရားဓုမရတာမဟုတ်ဘူးဘာမမျှလို့မရနေတာတို့အာဟာရတွေခန္ဓာကိုယ်ဟာအာဟာရဟာသိပြီးတော့အဓိကကြတဲ့နေရာကရှိမနေဘူးလားရှိနေတယ်ဟုတ်ရလားအဲ့ဒါနဲ့ယဟန္တာအရှင်မြတ်တွေကတို့တရားဓုရတာဒကမကြီးကျေးဇူးဒကမကြီးစီမံဖန်တီးပေးလို့ကျေးဇူးတည်တည်နဲ့ဝါကျွတ်တော်မြတ်စွာဘုရားကိုသွားပြီးတော့ဖူးမြော်မြတ်စွာဘုရားကဘယ်နဲ့တော့ချက်သားတို့ချမ်းသာခဲ့ကြရဲ့လားမှန်လားပါဘုရားတပည့်တော်တို့ချမ်းသာခဲ့ကြပါရဲ့ဘုရားအထူးသဖြင့်မာတိကမာတာဒကမကြီးရဲ့တပည့်တော်တို့နဲ့တင့်တင့်လျှောက်ပတ်မဲ့အာဟာရကိုပေးဘေကံလှူဒန်းတဲ့အတွက်ကြောင့်ဘုရားတပည့်တော်တို့တရားဓုတရားမြတ်မြန်မြန်ဆန်ဆန်ရပါတယ်ဖေ။တက္ကမကြီးရဲ့ဂုံကျေးဇူးဟာအဲ့ဒီယဟန်တော်6ကြိတ်တို့ရဲ့လျှောက်တင်မှုကြောင့်ဦးဇင်းတို့မြတ်စွာဘုရားရဲ့သာသနာမှာအင်မတန်နာမည်ကြီးတာပေါ့ဟုတ်လား။အေးအဲ့ဒါလို့ဦးဇင်းတို့ယဟန်တော်အရှင်မြတ်တေရဲ့လောကမှာဒကမကြီးရဲ့ဂုံတရင်ကအဲ့ဒါလိုနာမည်ကြီးတော့ယဟန်တော်လေးတစ်ပါးကအဲ့ဒါလိုဆိုရင်ငါလည်းပဲအတန်တရာဘုတ်ကလွတ်အောင်ယုံတဲ့နေရာမှာဒီဒကမကြီးကိုအမိပြုတ်ပြီးတော့ယုံရရင်တော့ကောင်းမှာပဲဆိုပြီးတော့တပိတ်သင်္ကန်းကလေးကင်ပြီးတော့အဲ့ဒီဒကမကြီးရှိတဲ့ရွာကိုကြွသွားလာအညတရဘိက္ခုနာမည်မထင်ရှားဘူးပေါ့နော်အေးအဲ့ဒါနဲ့အဲ့ဒီယဟန်တော်လေးကအဲ့ဒီအကြောင်းရောက်တော့ယဟန်တော်ဒီသတင်းမသုံးတာကြာတော့အမိုက်တွေပါရီရှုပ်နေတော့အင်းဒကမကြီးကသူတော်ဘာရဲ့စိတ်ကိုသိတယ်လို့ငါကြားဘူးတယ်အဲ့ဒီတော့ဒီအကြောင်းကိုဓမြစီလေးမဲလူမြလာရင်ကောင်းမှာပဲစဉ်းစားတော့ဒကမကြီးကအိမ်ကနေသိငါသားတော်မျောနေတယ်တကာတယောက်ကိုဓမြစီနဲ့လှုပ်လိုက်တယ်ဓမြစီလှဲပေးညနေရောက်တဲ့အခါကျတော့အဖြိုကြီးလေးလာရင်တော့ကောင်းမှာပဲဟုတ်အဖြိုရေပို့တဲ့လူရောက်လာဒကမကြီးကအိမ်ကသိနေတာအခုမနှခင်းလင်းတဲ့အခါကျတော့ဟင်းလျာလက်တုပ်ကလေးနဲ့ယာကူလေးနဲ့လာပို့ရင်တော့ကောင်းပါပဲလာပို့တာပဲနေ့လေရောက်တော့ဒီလောက်ထူးခြားတဲ့ဒကမကြီးစွန်းဟင်းအပြိအစုံနဲ့ကိုယ်တိုင်လာရင်တော့ကောင်းပါပဲလို့စဉ်းစားတယ်အဲ့ဒါဒကမကြီးကရောက်လာတဲ့အချမ်းရည်နေနဲ့အဲ့ဒီတော့ယဟန်တော်ကစွန်းလဲဖုံးပေးပြီးဆိုတော့ဒကမကြီးခမားလေသူများစိတ်ကိုတိသလားလို့မေးတာမေးတော့အရှင်ဖေဗျာဘာပြုလို့တုံးဖေဗျာဟာခမားကျုပ်တောင်းတတိုင်းသောအရာတွေကိုခမားပြည့်အောင်ဖြည့်နေတာခမားသူများစိတ်တိလားတဲ့အရှင်ဖေဗျာသူများစိတ်တိတဲ့လူတွေယဟန်တော်တွေလောကမှာအများကြီးရှိတယ်ဖေဗျာယဟန်တော်တွေမေးတာမဟုတ်ဘူးဒကမကြီးကိုမေးတာအရှင်ဖေဗျာသူတော်ဘာစိတ်တိတဲ့ပုဂ္ဂိုလ်တိုင်းဟာဒီလိုလှုပ်ပေးတဲ့သဘောရှိပါတယ်ဖေဗျာတဲ့တယ်မပြောဘူးနော်အဲ့ဒီတော့ယဟန်တော်ကဟာတော်တော်ကြောက်เสียကောင်းတာပဲတဲ့သူတပားစိတ်ကိုတိတဲ့ပုဂ္ဂိုလ်ရဲ့ရှေ့မှာနေရတာသူနေဖို့တော်တော်ကြောက်သွားတယ်ပုထုဇဉ်ဆိုတာမဟုတ်တာလဲကျမ်းမာပဲဟုတ်တာလဲကျမ်းမာပဲဟုတ်လားမသိတော်တာတွေများငါတွေးရနေလို့ရှိရင်ခိုးတော့ခိုးတယ်နဲ့တကွာမိတဲ့တခိုးတယောက်ရဲ့ခံစားမှုမျိုးမဖြစ်ဘူးတော်တော်ကြောက်သွားတယ်သူဟုတ်လားအဲ့ဒါနဲ့ဒကမကြီးကြောက်ပြန်တော့မေးတဲ့ဟာရှင်ဖေကမနေ့ကမှရောက်တယ်ဘယ်နဲ့ကြောင့်ပြန်မလို့မနေရဘူးတဲ့ဒကမကြီးရှေ့မှာဘလူတားလို့မှမရဘူးအဲ့ဒီယဟန်တော်ကြောင်းပြန်ကြွသွားတယ်ဟုတ်လားအဲ့ဒါနဲ့ကြောင်းတော်ရောက်တော့မြတ်စွာဘုရားကဘယ်နဲ့တုန်းဟိုဒီနေ့ကမှကမ္မထန်တရားတောင်းပြီးတော့တရားနှလုံးကျင့်သုံးလှခြင်းရဲ့ဆိုပြီးမင်းသွားတာဘာလို့ပြန်လာတုန်းဒီလိုဒီလိုပဲဖေဟာဖေဟာပြီတော့အဲ့ဒီဒကမကြီးရှေ့မှာမနေရဘူးတဲ့အဲ့ဒီလိုပြောတော့မြတ်စွာဘုရားကသဗ္ဗညုတဉာဏ်နဲ့ကြည့်အဲ့ဒီဒကမကြီးဒီကိုပြန်သွားပြီးတော့တရားကျင့်မှဒီယဟန်လေးဟာတရားထူရမယ်ဆိုတာသိတယ်ပြီးတော့ချက်သားတဲ့ထိမ့်ရသိမ့်ရခက်တဲ့ဒီစိတ်ကိုပဲခက်ပေမယ်လို့ထိမ့်ရမှာပဲတဲ့မင်းမထိမ့်နိုင်လို့ရှိရင်ဘယ်လိုမှမင်းတရားထူရမှာမဟုတ်ဒါကြောင့်မင်းရဲ့စိတ်ကိုမင်းထိန်းနိုင်အောင်ကြိုးစားမယ်ဆိုရင်မင်းလိုချင်တဲ့ချမ်းသာဒုက္ခတွေရမှာပေါ့ဆိုပြီးတော့
သောတော်တုံးကဥစဉ်ပိသဗံသူတော်ကောင်းတို့ကိုရှင်းပြတယ်တရားဂါထာကိုအဲ့ဒီမှာဟောတာဟုတ်လားဒုံနေကသာလဟုနောယထာကာမနိပါတိနောစေတသာဓမ္မသောတာတို့စေတံတံတံဒုက္ခဝဟံဒုံနေကသာနှိမ့်နှိမ့်မူရင်အမတန်ခဲရင်ပေထသောလဟုနောဖြစ်ခြင်းပြခြင်းတို့ဖြင့်အလွန်မြတ်မေထသောယထာကာမနိပါတိနော ကြခြင်းအာယုန်တို့သို့ကြရောက်လေရှိပေထသောစေတနာစိတ်ကိုဓမ္မတော်ယဉ်ကြည်လိမ္မာအောင်ဆုံးမနိုင်ခြင်းသည်သာဓုကောင်းလာပေ၏။တန်တန်ဆုံးမသဖြင့်ယဉ်ကြည်လိမ္မာသောစေတံစိတ်သည်ဒုက္ခဝဟလူနဲ့နိဗ္ဗာန်သုံးဌာန်သောချမ်းသာဒုက္ခကိုပေးနိုင်သောစွမ်းတည်းရှိပါပေ၏တကားလို့အဲ့ဒီဂါထာကိုဟောတော့ဘေးကတရားနာကြတဲ့ပိသဗံသူတော်ကောင်းတွေတွေက တောတပတိမေညာအစရှိတဲ့တရားသူတရားမြတ်တွေကိုရကြတယ်။ယဟန်တော်လေးကတော့တရားသူမရပါဘူး။ဒါပေမဲ့လို့မြတ်စွာဘုရားရဲ့အဲ့ဒီအားပေးတဲ့ညွန်ပြတဲ့အဲ့ဒီနီလန်းကိုယူပြီးတော့အဲ့ဒီယဟန်တော်လေးဟာသူနေရမှာကြောက်တဲ့အဲ့ဒီမာတိကမာတာရွာကိုပဲပြန်ကြွသွားတာဟုတ်လား။အဲ့ဒီရွာရောက်တော့ဒီစိတ်ကိုပဲငါနိုင်အောင်ထိမ့်မယ်ဆိုပြီးတော့ တခြားဘာအာယုံမှမထားဘဲနဲ့သူ့ရဲ့စိတ်ကိုပဲသူစောင့်ရှောက်နေအမြဲတမ်းမကောင်းတဲ့စိတ်မဝင်အောင်ဒါကိုပဲဟိုချန်တကားကိုစောင့်နေတဲ့တကားဆောင်တက်ရောက်လို့ဒီစိတ်ကိုပဲဘာလို့နေလဲစောင့်ရှောက်နေတာအဲ့ဒီလိုစောင့်ရှောက်ရင်စောင့်ရှောက်ရင်းနဲ့မကောင်းတာတွေတွေးမိရင်ဒကမာကြီးတိမာကိုလည်းပဲရှစ်တဲ့သဘောကြောက်တဲ့သဘောကိုမရှိဘူးလားရှိတယ်တစုံတယောက်ကဒကာဓမ္မတို့ဦးဇင်းတို့ရဲ့စိတ်ကိ
ြည့်တသူတယောက်ကစောင့်ပေးနေမယ်ဆိုရင်အကျိုးထူးနိုင်တယ်ဗျဟုတ်လားအေးဒီမှာအဲ့ဒီလိုရှက်ချင်းကြောက်ချင်းနေဦးစီးပြီးတော့မိမိရဲ့စိတ်ကိုမိမိဆုံးမနိုင်အောင်ကြိုးစားလိုက်တာအဲ့ဒီယဟန်တော်လေးဟာ2ရက်3ရက်အတွင်းမှာပဲဇံပိန်ညင်တရားသူနဲ့ပြည့်စုံတဲ့ယဟန်နာဖြစ်တယ်တဲ့အဲ့ဒီလိုယဟန်နာဖြစ်တော့ကျေးဇူးကြည့်လိုက်တာဒီဒကမာကြီးဟာငါ့ဘောအင်မတန်ကျေးဇူးကြည့်တာပဲလို့စဉ်းစားပြီးတော့ဘဝပေါင်းဘလောက်ငါ့ရဲ့ဘဝရဲ့အပေါ်မှာအကျိုးကျေးဇူးပြုခဲ့တယ်လေလို့အဲ့ဒါသူ့ရဲ့အဘိညာဉ်နဲ့နောက်ပြန်စဉ်းစားတယ်ဒီယဟန်တော်လေးကဟုတ်လားယဟန်တော်လေးဘာဖြစ်သွားပြီလဲယဟန်နာဖြစ်သွားပြီအဲ့ဒီလိုယဟန်နာဖြစ်သွားတော့ဒကမာကြီးကျေးဇူးသိကြည့်တာပဲလို့ကျေးဇူးတင်တဲ့စိတ်နဲ့ငါ့ကိုဘဝပေါင်းဘလောက်မြန်ကျေးဇူးမြန်ပြုခဲ့လဲမသိဘူးလို့အဲ့ဒါကိုသိကျင်နေတဲ့ကြံကြံဖန်ဖန်တော့စိတ်ရဲ့သဘောသဘာဝတွေအဲ့ဒါနဲ့ထိုင်ပြီးတော့သူ့ရဲ့ပုဗ္ဗေနိဝါဒနုဒတိအဘိညာဉ်ပေါ့တဘဝပြီးတဘဝနောက်ပြန်နောက်ပြန်ပြီးတော့စဉ်းစားတာဟာအရှင်ဘဝကလည်းကျေးဇူးများတာပဲဟာအရှင်ဘဝကလည်းကျေးဇူးများတာပဲအဲ့ဒါဘဝပေါင်း90နဲ့9ဘဝထိသူစဉ်းစားတာစဉ်းစားတော့90နဲ့9ဘဝမြောက်မှာအံ့ဩစရာကောင်းတယ်သူရဲ့ဇနီးမယားဖြစ်ခဲ့တယ်တဲ့အဲ့ဒီဒကမာကြီးကအဲ့ဒါဒီပြင်ယောက်ျားတယောက်ကိုမမောတာနဲ့အဲ့ဒီယောက်ျားနဲ့ပေါင်းပြီးတော့သူ့ကိုအသေးသက်ခဲ့တယ်တဲ့ဗျာအဲ့ဒါယဟန္တာဆိုတော့ဒေါသတော့မရှိတော့ဘူးပေါ့အဲ့ဒါသူ့စိတ်ထဲမှာတန်ဝေကရတယ်ကြည်စမ်းမအောင်တော့တန်တရာကြီးမှာအဲ့ဒါလိုမုံလိုက်ချစ်လိုက်မမုံမချစ်ဖြစ်လိုက်အမျိုးမျိုးဖြစ်တဲ့တကူဟုတ်လားအဲ့ဒါနဲ့ထိုင်စဉ်းစားပြီးတော့အဲ့ဒီ99ဘဝတည်းသူရက်ပြီးတော့ဟိုဘက်သူကဆက်မတွေးဘူးအဲ့ဒါကိုပဲသူခံစားပြီးတော့နေတာယဟန္တာဆိုတော့ကိလေသာနဲ့ခံစားတာတော့မရှိတော့ဘူးပေါ့ဟုတ်လားအဲ့ဒီလိုယဟန္တော်ကကြောင်းမှာတပါးတယ်သူရဲ့ပုဗ္ဗေနိဝါဒုတ္တိအဘိညာဉ်နဲ့အဲ့ဒါလိုရှုပ်နေတာကိလေသာတွေနဲ့ရှုပ်တာဆိုလိုတာမဟုတ်ဘူးနော်အဲ့ဒါလိုသူလှုပ်နေတာကိုဟိုးအိမ်ကနေပြီးတော့ဒကမာကြီးကလည်းတိုက်ဆိုင်ဆိုင်သိတယ်ဗျာသိတော့ကဲကြည်စမ်းပါအောင်နော်ငါမကောင်းတာကြီးကိုစဉ်းစားပြီးတော့ယဟန်တော်ကတန်ဝေခါတွေရနေပါလားငါသားတော်ယဟန်တော်ကအဲ့ဒါနဲ့ဒကမာကြီးကအဲ့ဒီ99ဘဝရဲ့ဟိုဘဘဝ100မြောက်ကသူနဲ့ငါနဲ့ဘယ်လိုမှပတ်သက်ခဲ့လဲမသိဘူးလို့သူကလည်းပဲတကိုးနဲ့ပြည့်စုံတဲ့ပုဂ္ဂိုလ်ဆိုတော့အားကြမခံပေါ့ဟုတ်လားအဲ့ဒါသူကလည်းစဉ်းစားကြည့်တာစဉ်းစားကြည့်တော့အဲ့ဒီဘဝမှာလည်းပဲသူတို့နှစ်ယောက်ဟာလင်မယားတော်ခဲ့တာပဲ
အဲ့ဒါဒကမကြီးကအဲ့ဒီဘဝကြောင်းစဉ်းစားလိုက်တော့အဲ့ဒီရဟန်းတော်လေးဖြစ်လာမဲ့ပုဂ္ဂိုလ်အတွက်နဲ့သူ့အသက်ကိုကယ်တဲ့အတွက်နဲ့သူ့အသက်ဆုံးခဲ့ရတယ်သူ့အသက်ဆုံးပြီးတော့အသက်ကိုကယ်ခဲ့ရတယ်အဲ့ဒါမြင်တော့မှဒကမကြီးကရဟန်းတော်လေးကိုစိတ်နဲ့လှမ်းပြီးတော့ရှောက်တယ်နော်စိတ်နဲ့လှမ်းပြီးတော့ရှောက်တယ်အရှင်ဖေယားကိုယ်ဆက်ကိုဘဝတွင်ရမနေပါနဲ့ဖေယား ဘဝတရားများကိုဆက်ပြီးတော့စဉ်းစားတော်မူပါအောင်ဖေယ။အဲ့ဒါနဲ့ရဟန်းတော်တွေကကြောင်းကနေဒိဗ္ဗသောတာအဘိညာဉ်နဲ့ကြားတာကိုကြားတဲ့အခါကျတော့ဘဝတရားကိုဆက်ပြီးတော့စဉ်းစားတော့သူ့အတွက်နဲ့ဒီဒကမာကြီးဟာအသက်ဆုံးခဲ့ရတာကိုမြင်တယ်။အော်ဖြစ်မှာဖြစ်ရပါလေ။တန်တရားဆိုတာအဲ့ဒါလိုဖြစ်တဲ့သဘောရှိသကိုနော်အမြဲတမ်းမုန်းနေတဲ့လူလိုလည်းမရှိဘူး။အမြဲတမ်းချစ်နေတဲ့လူလိုလည်းမရ
ตั้งแต่ยาจีตคู่ลงชีเลียนลาเรกาลาโกมาโชธาเนี่ยยีบวบมาอิมเมดันตูร้องมาเรลูกโยจาเรตีบวัดคู่ตั้งแต่ยาเนี่ยสายบวัดสุดาจีบวกลิตคู่ดูว่าไปพามาไม่จับวุ่นเนาะตาลีปวดเดลาบีรอบีด้วยเหรอโหล่ะเอริเราตูร้องลาเรกาลาลีมากูเบ เป็นเรามีมีเยอะสิเทมาเช่นเช่นมูนี่เนี่ยมีอะไรเลยเนาะการที่เราพูดว่าอยู่ไม่จีเนี่ยแต่ยังดูเรื่องมาโกจีเช่นเดียวกับเจ้าเส้นสายมูนี่ดูเจ้าเส้นสายลูเรียมีอะไรอยู่ไม่สุดท้ายเนี่ยแต่ยาวเทโลปุกุบอมมาดาวมาสิ่งใดจะเรียกขาสีเลยสิ่งใดไม่จะเรียกขาสีเลยเฮ้ยล่ะถ้าว่าเราได้ข้าศึกมีลูกเบี้ยบ้าละเอริลูกบอกว่าตอนนี้ยาจีฮัตลูกเช่นเดียวกับกู ตั้งเวลาเนี่ยเอริยังหนอเอริจะมาเป็นเรื่องต้องบีโน่ปรินิพพานสันเนี่ยที่เราตุลุปรินิพพานสันตัวเราตุลุยเป็นว่าสันสันแล้วเนี่ยช่วงยิ่งตัวเป็นไม่รู้แต่การมาดูอุจินุยเป็นมาชาชีไล่เดอเมียกาฟาเลสุระจะคุณอากาศยากาถาลีเบ่เนาะตุลุบอกว่าเรื่องการเดินลุยิ่งตัวจะบีบ่เฮ้ยล่ะแต่เป็นอุจินุอุดอเมียจันยิ่งด่ากันที่กาถาลีจันเนี่ยยิ่ง เดี๋ยวนี้ก็หาได้หูน้อยยะดากามานิบาดีโนสิ่งใดนั้นจะมาทอดาดูสิ่งใดนั้นดูข่าวว่าปฏิสิ่งนี้บูดังข้าวเนี่ยเนาะเดี๋ยวนี้ก็หาได้ในเนื้อมูยะเอ็มดังแค่ยังเบิดอ๋อแล้วหูน้อพิชิมพิชิโนพิเอ็มดังยามีท่าอ๋อยะดากามานิบาดีโนลูชิยาอายุนุดูจ้าเจนัยจ้ายาวลิชิวีท่าอ๋อ สิ่งใดนั้นสิ่งใดมาทอดยินจีเลี้ยมเอาสมานในยินดีตาดูกำลังวิ่งแต่ดันสมาเดพยินจีเลี้ยมเอาสิ่งใดสิ่งใดตุกาวหาลุนันในวันตุนเดาชันตาตุกาวปีส่วนในมาวิ่งเด็กาชันตาเจียนสิ่งกูเลี้ยมเอาสมายามีเฮ้ยล่ะที่เราเด็กเรามาดูอุจินุยสิ่งกู ใจสั่นนี่จีรักบารีเจ้าใจนี่ได้เลยสุดลูกจีนเป็นโมหูสุดเลยชาวกาเดียรีลูกว่าเดียรีก็สิ่งกูใจสั่นจีรักเฮ้ยล่ะเมื่อจีนเป็นโมหูสุดเลยโตดาเดียรีก็สิ่งกูใจสั่นจีรักอันนั้นเดียร์กูไม่ตีจีนสุดเลยไม่เมตุยเวมูโมหารีก็สิ่งกูใจสั่นจีรักเอริลูกว่าโตดาโมหารีเวียนลายสิ่งกับปัตมาอุสวาใจตัวเลย ตัวใหญ่หน้ากูโกงมาเทนายมูส่วนยันดูดิยาเส้นนี้เนี่ยนู่บ่มาใหญ่เนี่ยสิ่งเดียวกันงาใหญ่เนี่ยว่าบีสุรากูแต่ดีพี่อะไรนี่เนี่ยใหญ่เนี่ยสการีทัวร์ละเลยทั้งบ่บ่าวละเอร่าเราเนี่ยสิ่งไม่ได้บูใหญ่ใช้มูรีก็จีลาบีส่วนเลบบ่ยาวมาลาบูละเลบบ่ยาวละเลยกายกรรมยาวลงจูละละกายกรรมยาวใหญ่ละละเฮ้ยละถ้าอย่างยันจีเจเนส่วนเนี่ย บ้าเจ้าใหญ่ในทะเลสุรากูมีมาเลเวยินจีบุตรล้านซาลิกาเชื่อบอกลาดหมดละเนาะอันนี้จะรู้ว่าโดนมัวดูดีสิ่งกูใช้สั่งสิ่งเลยยศว่าพยายามดีอันดีตนานีแลนเนี่ยอันนี้รู้ว่าโดนมัวกูเนอเนียกับป้าสมมาในเมื่อสุรุษีสิ่งหาดพิบีเนี่ยบาปชีลาเมจินจีลาเมนูเนียลาเมเนาะเอ เอ็ดลูยินจีลาบีนูเนียลาบีสิ่งหาจีด้วยชีลาบีส่วนกูรู้เจเนชันดาตุข่าว
ဒီယဉ်ကျေးတဲ့စိတ်ကဘာဖြစ်မှာလဲ။ဆောင်ကျင်းပြီးတော့ပေးမယ်။ဖခင်ရဲ့တပည့်ညွတ်ညံကိုဒီပေးတဲ့ကြီးယုံကြည်ကြတယ်မို့လား။ဖခင်ဒီအလုံးကိုတည်တယ်လို့ယုံကြည်ကြတယ်မို့လား။ဒီမှာအဖြစ်ပေးထားတယ်နော်။ချမ်းသာခြင်းရဲ့စိတ်ကိုယဉ်ကျေးအောင်ဆုံးမဟုတ်လား။စိတ်ဟာယဉ်ကျေးလာပြီဆိုလို့ရှိရင်မိမိတို့မျှော်မှန်းမထားသောချမ်းသာဒုက္ခတို့ဒီပင်လျှင် လွယ်လွင့်တကူရှားလာနိုင်တယ်เนาะဒါယုံကြည်ဖို့လိုတယ်เนาะတခါကြီးမြတ်တချို့မယုံဘူးဗျစိတ်ကိုထိမ့်သိမ်းနိုင်လို့စိတ်ကအည်သွေးတွေတက်လာပြီဆိုလို့ရှိရင်အမျိုးမျိုးသောချမ်းသာဒုက္ခကိုဒီစိတ်ရဲ့အစွမ်းစာလိုပြောရရင်စိတ်ရဲ့တကူเนาะစိတ်ရဲ့တကူကြောင့်အမျိုးမျိုးသောချမ်းသာတွေရနိုင်နေဆိုတာကိုတချို့မယုံဘူးဒီကိစ္စနဲ့ပတ်သက်ပြီးတော့ မယုံတဲ့ပုဂ္ဂိုလ်တွေကိုယ်တိုင်မယုံသည်မဟုတ်အောင်တော့မယုံတဲ့ပုဂ္ဂိုလ်တွေနဲ့မြတ်အခင်၍တွေ့ခဲ့မယ်ဆိုလို့ရှိရင်ဒကာဒကမတို့ဘက်ကပြောเสียရစကားလေးရအောင်ကိုယ်တိုင်မယုံသေးဘူးဆိုလို့ရှိရင်လည်းယုံကြည်မှုတိုးလာအောင်အကြောင်းယုတ်တိသဘောတဘာဝအင်မတန်ဆိုင်လာတဲ့ဒန္တဗူမိတုတ်တံဆိုတာကိုဦးဇင်းတို့ဆက်ပြီးတော့ပြောပြနော်စိတ်ကိုအည်သွေးတက်အောင်ဆုံးမလာရင်ချမ်းသာဒုက္
ကိုယ်တိုင်တော့ယုံနေကိုယ်ဘဝဝင်ကျင်မှာမယုံတဲ့လူတွေရှိနေတယ်ဆိုရင်ဘယ်လိုစကားလုံးလေးတွေသုံးပြီးတော့ပြောရမယ်ဆိုတာကိုဒကာရမတို့တရားဘဟုတုတ္တရှိလာအောင်တန်တန်ဘူမိတုတ်တန်အိမတန်လဲအာရှိစရာလဲကောင်းပါတယ်အိမတန်လဲနှစ်တာတာနဲ့ပြီးွားတယ်လို့ဦးဇင်းတို့ယုံကြည်တယ်ဟုတ်လားဒီတုတ်တန်ကိုဦးဇင်းတို့တရားတော်ရဲ့ဒုတိယပိုင်းအနေနဲ့ စေကူဘယ်လိုလိမ်မာခြင်းကြီးအောင်ထင်းထင်းရမလဲဆိုတဲ့နီလန်လေးပဲဒီတုတ်တန်ရဲ့ဏီကုံပိုင်းမှာမြတ်စွာဘုရားဖော်ပြထားတာလဲပါပါတယ်ဟုတ်လားဒါကြောင့်ဒီတုတ်တန်ကိုဦးဇင်းတို့ဆက်ပြီးတော့나ယူကြည်ညိုကြရအောင်တရားအရှိကြီးဟောမယ်ဆိုတာတဏှာကြီးခွဲထက်ပိုပြီးတော့ဟောမယ်လို့ပြောတာမဟုတ်ဘူးเนาะတဏှာကြီးခွဲဆိုရင်ပြီးမှာဟုတ်လားတကကြီးများအေးဒီတုတ်တန်ဦးဇင်းတို့ဘာကြောင့်မြတ်စွာ
Eri wulu wong jang ye bang wong jen nina dawai ma kama tan jang lidi sao tata shi. Eri kama tan jang lidi jang ye a bo ma. A shi da wadalu a mi yare ba mani da va da den dong biro kama tan de ya jen jang jugu a tok nere. Eri chi ma uzenu bemi da da meni ye da da va pshide. Bemi da da menga mena ri da ri mi ari shi da go. Eri bemi da da men ye da ro da va pshide. Seya dina mena sura shi. Eri deya dina mena ga chen yan di chen yan biro. Tu pi sao ta re di wilu wong jang do ji de go. Nyang bi nya bi lan shao twa la la. Twa la yin ne. Kuna dong ga shi da wa da ta mani ni de jang do na go shao la la. Shao la do jang bo te biro ku yin go shi ku u cha. Ku yin ne alaba tan laba zaka biyo biro. Ku yin go me gong te ku me de. ရှင်ဘုရားရှင်ဘုရားတို့ရဲ့သာသနာတော်မှာလုံလဝရိယအစွမ်းနဲ့ပြည့်စုံအောင်တကယ်ကျင့်ကြံကြိုးကိုအားထုတ်မယ်ဆိုလို့ရှိရင်တကယ်ချမ်းသာတဲ့ချမ်းသာမှာတရားသူတရားမြတ်ဆိုတဲ့လူတွေမသိနိုင်မမြင်နိုင်တဲ့လူတွေသိနိုင်တဲ့တရားတွေအစင့်မြင့်တဲ့ဥဒ္ဒရိမနုဿဓမ္မလို့ခေါ်ရတဲ့အစင့်မြင့်တဲ့တရားတွေကိုရနိုင်နေဆိုတာအဲ့ဒါဟုတ်လားတဲ့ အတူချုပ်ပြန်ပြောမယ်ဗျာကျင့်ကြံကြိုးကိုအားထုတ်မယ်ဆိုလို့ရှိရင်သိပြီးတော့မုံမြတ်တဲ့တရားဓုတွေရနိုင်နေဆိုတာဟုတ်လားတဲ့ဒီတော့ကိုရင်ကဟုတ်တယ်တကကြီးဟုတ်တယ်ဆိုလို့ရှိရင်ရှင်ဖုရားတပည့်တော်ကိုအဲ့ဒီကျင့်ကြံပုံကျင့်ကြံနေအဲ့ဒီနေလန်းလေးကိုတပည့်တော်ကိုဟောစမ်းမအောင်ဗျာတဲ့တရားဟောခိုင်းတာဗျာဟောခိုင်းတော့ကိုရင်ကအင်းမင်းသားကြည့်ရတာကတမျိုးပဲအဲ့ဒီတော့သူ့ကို
Abi mana besi me, dah jauh ngam biologi mule. Kau yang alive, katanya mana? Ngam biologi mem nama lewu soye. Abi mana besi me, dah jauh ngam biologi mule. Siapa yang biologi apa? Di biro nale dan kau maje. Adi doma kau yang a, adi lusoye ngam biologi me, dah bi me kati biya.
งาเบียวดาวูบ้ามาอัดโดมเต็นเนี่ยเปลี่ยนเลยมันไม่เนี่ยปีรอดาวมันพี่นายมูรีพี่นายเนี่ยดิบ้ามามันเบียวเนี่ยเอ้ยดาวูอัดตาเล็กขันปีรอหน้าทองไหมยิ่งยิ่งลีหน้าทองไหมสวยงาเบียวไหมเด็กเด็กมาจีดิเอ้ยกรีกวูจีดาวนาเปียเนาะเปลี่ยนปีรอสระกัดเด็กคนไม่ชีพูเด็ดดีละเอ้ยดาวอะไรไปเตยปีรอเก้าหน้าเราโมบ้าวดาวเป็นเมนังก์เอลูเบียวมายามเอลูโมโลเอลูเบียวดาวเนี่ยดูบ้าเย เอ้านั่นกูยังอ่ะลูกพี่เราเมื่อนั้นก็ยังเชื่อพยาธิบีเราบ้ามาอัดดมแต่บาบูพี่ฮะเพราะว่าเอ้านั่นกูยังอ่ะเดียกูน่าเลยตัวหัวเราบ่เดียกูไปรู้จริงเด็กเสียเช่นนั้นมูรีไปรู้ยานนี่เนี่ยตัวกูรีเนี่ยไปรู้พี่เจ้านี่เนี่ยสีดำบีเราพี่เราพี่เราพี่เราคุยกันทาร์เวเดียกูเราหอบบีบีเอ้าดอกเมื่อนั้นก็บาบูรู้สิโร่เชื่อพยาเชื่อพยาบีเราดีตัวคู่มามาพี่นายมู ไปได้ยังโซโดรุงอ่ะดูมันเดาผู้เบียดมีอะไรเข้ามาไม่รู้กรีบีทาร์นะอ่ะคุณเชื่อพยาบีโอดารีตัวคู่มาไม่พิชัยมูอะไรจะเอามาหูผู้เด็กอะไรรูปเบียดกูยังอ่ะอ๋อเลยกรีดีบีรุงอ่ะบีทาบีรุงอะไรรูปเบียดบีรุงเบียดมีอะไรเราเดาเมื่อนั้นก็เบียดสูทาบีรุงเบียดตัวละบ้ามากูไม่เบียดเลยอ่ะอะไรไม่จีมันเนี่ยกูยังอ่ะที่ได้งูตุกเจนี่ยิ่งอะไรรูปเมื่อนั้นเนี่ยเช่นนี่เบียดตัวเรา เอริโกยังอ่ะยาสวาพยาดีกูจ้าตัวยาสวาพยาดีเจ้าโดยชุดที่สวาสิกูอุชาบีโรยาสวาพยากูเช่าเดชิมพยาเสียดีน่ายาวลาบีโรดีบีโรกูดีลูบีโรลูดีบีโรกูเดียหัวละเอ็ดะเดียงกูจีนเนี่ยเช่นอะไรสุระยามาหูผู้จ้ามาหูผู้ลูบีโรตัวเลยพยาสิกูส่วนตัดดีสีอ่อนลูบผู้สุระมาพิชัยเนี่ยกิจสารูบีโรตัวเลยพยา ไม่ยอมมูลูเบียร์ละปนเนาะเอริลูมีสวาพยาโกเช่าดอยาสวาพยาเย็นดูดอกะแต่การมาดูอุจิโนดูดัมบูไม่พิชัยในเนี่ยสมาโอวาราเรอริมาจ้าละเรอริเมนาโกดังจีจูเตียมาลูพิชัยในเนี่ยเฮ้ยละเอรันเนี่ยสวาพยากับบ้าเมนชีรงสุรสีดาวดาเรอาบิโอปยังเสียดีน่าลู กามกุณโดเรมากามากุณดัมบูทามบิโรกามาเนเวนีกามาเนเวปโยเอริกามากุเวชามิบิโรกามาวิเดดีทุจิคันเนียเรปุกุมิโยฮะลุมยาวเชียงยาวพิบอลาเรนิคมายาวพิบอลาเรติเดนติไดเดเดียมีเนมีไดเดียกุติไนเซียเจ้ามิชิมีไนเซียเจ้ามิชิบุ กามาโดเรมากามาเนี่ยเชิงกงบีกามากูเวดัมบูทาบีโรกามากูเวชานีเรดีเมนาลูปกุอัตวะนิคมาเดียพิษติดเดนติดได้ยาวเดนยาวเทเดียกูตีบุยันยาวพุยันเจ้ามิชิบูเช่นนั้นเราจะกันยังไงสูรุรากาดีเดียรีสุราเอริเจนสูริกูควานบีโรลิจินจูกูอัตุมาดีเดียรีสุราคัมมันในเนตโบ นั่นเลยนั่นเลยทว่าสิถ้าอุบิโอละเอริมามีสวาพยากะอุบมาเนชเชบีเลยนักคุลงเอเมดังกาวเนนับเดออุบมาบาบีรงสุรสีดาวดาเลยฮอริโลกาจีมาสมมาทารุเอเมดังเชนจีลีมาเลยเซนลีมาเมียนลีมานัวลีมาเรสุราสีเร่ เอริเซนเลยมาเมียนเลยมาเรลูกยาเดลูมิวตัวเรามาลูเนดาวต์ข้ามามาจุยบุลาอ๋อยายใช่เนี่ยเด้เซนยายนี่เมียยายนี่นัวยายนี่ลูกไหนบ้ามาลาเด้ไปดูไปดูไปเนี่ยเนี่ยพี่จีโน่เซนเลยมาเมียนเลยมาเรลูกยาเดอะมุกเอชามิวกูเซนยายเมียยายนี่ลูกไหนบ้ามาลาเด้ลูกไหนบ้ามาลาคุชากาเรวารีเดมาเซนเลยมาจีดีเมียนเลยมาจีดี อ๋อเสียก้อนเนี่ยพี่อากวดดีเนี่ยลูรีอ๋อโอลาอ๋อลูกพี่อะไรมีอะไรไม่มีมือบุล่ะเอ้ยลูมีพี่อากวดมีอะไรกูโตเรามาชีเดเซียนยัยเนี่ยมีอะไรเนี่ยลูกไหนมาบ้างล่ะฮะเซียนยัยดูดูมีเนี่ยดูดูบ้าจังมาลูกไหนน่าเลยสมมาทาร่าเย่สมมาไม่ทาร่าเย่ถ้ากว่าตัวละเฮ้ยล่ะที่มาลูรีก็อัดอัดสมมาทาร่าเย่ยินจีอ๋อเลยมาอ๋อต้นเดินทาร่าตู้กูลิจินทาร่า เอริโรมีอะไรลูกเด็กบีบอ่ะยี่ตัวยังดูไหนมาบ้างล่ะมาดูไหนมูเอริมามีสวาพยากะนั่นแปลว่าเด็กอุบมาอัตุลูเบบีโรเอริลูเบเด็ก
Kama dore ma, kama gu dambu ta, kama gu be mien nu biro. Kama wita de tojien kan biro, kama gu be shiapui nire. Jaya de na lu buku miuha. Nikama de apien, titen, yau tai de diago. Tin nine zia, yau nine zia, a chow, mishibu. Sita le chamadwane, no de gajimia. Kama dore ma nire, do a dre diago, tin nine zia, a chow mishibu. Dilu biora miuma ho. Hola, Koga a chain you beetle. Payao de me, Yaswa Paya, Gonori, who poa me, Yida po me, the debater kneelans in Asia. We better now Bawanari, Jinja, and Jugo, Ato Nime. Eddie a chain ma, Kama dore ma, Nide, Lub, Yolu, Yamala. Yam. Eddie chain, they are saying, I'm a tan shimula. Say, ha, Eddie a chain ma, Jinji, Lima, Bido, Menevula. Eda mulid, and Yaji Pi, and Juza, Juza, Dome, Suyen. ติเต็นติได้ยောက်เต็นยောက်ไถ่เตเตียโกติเสียยောက်เสียอาจารย์ไม่ใช่หูล่ะใช่ดิถ้าจังเจตนาโกอธิเบกก็ไม่ล้วยผู้เลยลูเรเนาะถ้าจังอุเซนโนดาวิธิบีคนนักรีลูนีมะลาดีงากระดีมาอริยาผิดคานีจะดีไม่จําบ่ล่ะไอ้ตองตามุยกามาโดเรมานีปิ๊ดเตียรู้ยะอ๋องลุตัวจ๋าอฉิ่งแม้งอาภิ่ดูกามาเนจีอฉิ่งไม่โกมู มิ่เม็ดเตเตียลีเน็ดเตเตียโกลุบัวยောက်ดงยောက်ไข่ลีช่าอ๋องติอ๋องจู้ซาเมสุบิรอฉิ่งอยู่บิรจู้ซาดอเลไม่อยากพูล่ะช่างตัวเลยเอ้ดลูမျိုးစိတ်မဝင်သားပဲနဲ့ဘယ်တော့ခါကာလမှတရားဘက်ကိုခေါင်းမလှဲ့နိုင်ဘဲနဲ့မျက်နာမမူနိုင်ဘဲနဲ့တနေ့လားလဲစားဝတ်နေကြီးတနေ့လားလဲစီးပွားရေးကြီးပွားရေးတခါလားလဲစီးပွားရေးကြီးပွားရေး ဒီတဲကြီးအမြင်နေမဲ့ဟိုဘက်ကိုမလှဲ့တော့ပါဘူးဆိုရင်တော့အဲ့ဒီလိုတရားတို့တရားမြတ်တွေရနိုင်ပါမလားမရနိုင်ဘူးဥပမာနံပါတ်1မှတ်မိသေးလားဆင်းလိမ်မာမြင်းလိမ်မာလှုပ်တော့လှုပ်ရမျိုးကိုဆင်းရိုင်းမြင်းရိုင်းနေလှုပ်နိုင်စရာအကြောင်းမရှိဟုတ်လားအဲ့ဒီလိုပဲမိမိရဲ့စိတ်ကိုလိမ်မာခြင်းကြီးအောင်ဒေသနာတော်နဲ့ဆုံးမပြီးတော့ အထက်ထအကျဉ်းချင်းအခါကလေ့ကျင့်အတော်သူတော်ကောင်းနေတည်တဲ့အတိမျိုးကိုအဲ့ဒါလိုလေ့ကျင့်မှုမရှိသောဆုံးမမှုမရှိသောတနည်းအားဖြင့်ရိုင်းဆိုင်သောလူများသိနိုင်စရာအကြောင်းမရှိသဘောပေါက်တယ်နော်အေးအဲ့ဒါနံပါတ်1ဥပမာနောက်နံပါတ်2ဥပမာဘာပြောတုံဆိုတော့ရှိတာဝတ္တာတဲ့ငါပြောပြမယ်ရွာတေရွာမှာအင်မတန်ချစ်ခင်တဲ့တငယ်ချင်းနှစ်ယောက်ရှိတယ်ဆိုကြပါစို့ အဲ့ဒါတနေ့တော့လက်ချင်းချိတ်ပြီးတော့သူတို့ရွာရဲ့ရှေ့မှာရှိတယ်တောင်တန်းကြီးတစ်ခုရှိတယ်အဲ့ဒီတောင်ချီရင်ကိုတငယ်ချင်းနှစ်ယောက်လမ်းလျှောက်ပြီးတော့သွားတာတောင်ချီရင်ရောက်တော့တငယ်ချင်းတယောက်ကတငယ်ချင်းရာငါတောင်ထိပ်ပေါ်တက်ကြည့်ချင်တယ်ဘာလို့မှလဲကွာညောင်းကညောင်းနဲ့ကမင်းနေချင်နေကွာငါတော့တက်ကြည့်အောင်မယ်ဆိုပြီးတော့တယောက်တော့တငယ်ချင်းကအဲ့ဒီတောင်ကြီးပေါ်ကိုခက်ခက်ခဲခဲ
โอ้เอ็มเดนสลาวาลาชูเกนเนี่ยจีจังจามิวงาวาป่วยนี่เนี่ยยีกันยีเนี่ยอุยนี่เนี่ยใส่เข็มบิวเกนนี่เนี่ยโตรันนี่เนี่ยตีลาดาเวลียีกูตัวยิชูบีโรโอ้เสียกับชูเกนกูอับบาเดียจีบีโรตอนออกมาเจนนี่ยิ่งเข็ดตั้งเงี้ยจิงกูนั่นบีโรโอ้เปล่าเลยตั้งเงี้ยจิงตอนโมเมียนเต็กเฮซตีลาเรื่องชูเกนกูดูแต่ลงตัวข้ามมันเมียนบูบู ดูดีว่ามันนี่ได้จะลาบีดีชูเก่งก็จะเข้ามาไม่เหมือนบูบูเอ้อถ้าเด็กเขี้ยนเอริลูกพี่เราต้องเอากาลูกับบาบยันพี่เราสุดาเมื่อเอ็ดลูกลาบาร์เรชูเก่งเนี่ยมีอะไรสุดาอาไม่ชอบมูลูกพี่เราเลยปีนี้ต้องโมกาลูกมีอะไรมีเงินชูเก่งก็ต้องเอากาลูกับลูกพี่เราเนี่ยไม่ชอบมูลูกพี่เราเนาะเอริลูกพี่เราต้องโมกาลูกับไม่เนี่ยไรเด้อพี่ไรเด้อ งานเกี่ยมยี่นี่ได้ลูกมันเยี่ยมมั้วเปล่าถ้าลีเล่อเอาเสียกองเนี่ยสิวันจันทร์เดียกองเนี่ยตัวมันเยี่ยมมั้วมันเยี่ยมไม่เนี่ยบาลูเลยสุดาต้องเอากูเส้นละเส้นละบีโร่ตั้งเงี้ยจริงเหรอเล่มมองกูช่วยกันบีโร่กันลาตัวจ้าจูสุบีโร่ตั้งเงี้ยจริงกูต้องเที่ยวกูอับปากขอละสิวันจันทร์เดียกองลูกเชียบเยอะเลยตัวลีเล่ท้าเสียกองลูกมันเยี่ยมมั้วมันเยี่ยมมั้วเนี่ยเนี่ยสุดาเอริลูกเนี่ยกูเนี่ยกูเลเวนี่ละเนาะ A mien jire bo gure ga, pero ma mien mu. Tu ga di re li, tu
ตุ้งเล่นจะเชนงาตองออกมาในรงาหัวเบิกาชูเงินยี่กูตุ้งมีเงียละไม่มีเงียบุไม่มีเงียรอโอ้ตุ้งไม่ตีเดียชาลูถ้ากูไม่ยอมมือลูกเบียวละเบียวไปมาเบลูตุ้งน่าเล่นไหนเนี่ยตอนที่มาอย่างนี้เดี๋ยวจะหัวเบิกาชูเงินเขี่ยสีดาวเลยตุ้งตีเลยตุ้งก็มีเงาเนี่ยมีอยู่สีนี่เลยเฮ้ยล่ะมีเงาเนี่ยมีอยู่สีรอในตัวปกูเลยตุ้งกูจินสานี่เนี่ยบ้าจังเลยตุ้งเล่นจะเชนงาเนี่ยกันเนี่ยมีเงียละกู เอาละงานมีเนี่ยไม่โดนเนี่ยในกองไม่บาปเนี่ยไปไม่เบียวเบียวเอาละถ้าลิสินาเดียกองเนี่ยเนาะเอ้ไม่ตีดีเลยปุ๊กกูไปรอมาในยูบีรอไม่เบียวบ้านเนี่ยเด็กเกษียณอาชีพเดียวส่วนเนี่ยตู้กูตีอ่างเจ้าอัฐบันปีละมะกอมุละปีเลยอะไรกองเนี่ยเนาะเอ้อะไรเนี่ยตั้งเงี้ยจริงกูแล้วมองกันปีรอตอนที่บอกกูยาวขอดอะไรเนี่ยตอนที่บอกกูยาวจ่อกันเป็นอะไรกว่า เออเขาทำไปเด็กไม่เบียวละไปเดี๋ยวสอดรู้งาดอกไม่เบียวละบ้านเลยไม่ยอมมือเดียบยาคุณต้องที่บอกยาวดอกเขาทำไปเดียบยาเบียงเลยมีเนื้อลูกจิตเดียนเสียเจ้าเนาะไม่ใช่บุไม่มีเนื้อเนาะไม่มีเนื้อลูกเบียวละบ่มีเนื้อเลยมีเนื้อลูกเบียวละบ่ลูกเราก็ยี่กูน่าเลยบุไม่รู้บุละน่าเลยบุรู้เดียบยาเขาละถ้าจะลูกก็ยี่มาได้ช่วงอ่ะหาเดียร์เจ้าลูกยองอะไรเบียวได้ สิ่งที่เช่นนั้นอะไรสิ่งที่จีนูบีโร่ยุคที่ดองเปียงเล่บีโร่เอ็มเดนตันเซนจีเลนเนี่ยตบหัวดิบชิดอะไรชูมีอยู่มั้งเนาะไม่อยู่เนี่ยลู่อัดด้วยดีอุบมาเนี่ยเชื่อฮะปีเสียมาเก้ามูละเก้าเนี่ยไม่ต้องเอากันเนี่ยโตยังบีช่างไม่เบียวเนี่ยตอนที่ก้าชูเกมยูกูมีเงินเนี่ยส่วนตอนที่กูไม่เอเจนต์เดบีมาชูเกมชิมิชิกูไม่อะไรใจเงี้ยเงี้ยเงี้ยบ่เฮ้ยล่ะเอ้ยอะไรมาไม่ใช่สวาพยากรภาษาเบียวตรงสุด สิ่งเหล่านั้นเลยฮอลลีล็อกกันลูดาร์ฮัลเลเวดีดาวนี้เถอะสามเดือนเอ็มเดนจีมาเลยเอาไว้จะดีอุดอตาวนี้กาทาร์เอตัวเจ้าชูเกนส์ล่าเรตูเรเอ็มเดนล่าบาร์เรชูเกนเนตูเรอแมนเดียร์ดีอุดอชนะตุกข์กูมักขันจานนัยยะละไม่ชูมีนนัยยะละไปเรื่องอุบมากรอกองบีเงี้ยกองเจมเบ้เฮ้ยล่ะ ที่ดาวนี้เดี๋ยวสามเดือนจีเดี๋ยวบาร์เรดูเอาไว้จะดีอุดอตาวนี้ที่กันนี่การสีทาร์เรตัวเจ้ามันเดียเดียเชิงตาดีดาริกูบาร์เรดูมันมีอะไรมันขันใจอะไรแต่เดียรีอุดอเชิงตาโกขันใจเนี่ยส่วนใหญ่ที่เอาไว้จะดีอุดอตาวนี้ที่กูยาวเชนเนตูเร่จบเชนเนตูเร่เนี่ยสิ่งของจูซาบุมันรู้บุล่ะรู้เลยเอริมามีสวาพยาก สิ่งเหล่านั้นเดี๋ยวหาเด็กเกลือมีเสียดีน่ะเมน่ากูที่อุบมาเนี่ยเช่ากูเที่ยงเอาเมียเอาพี่น้อยเมื่อสุลุ่ยสิเอริเสียดีน่ะเมน่าฮะนั่งกูตีจ้าวจีนูเลยเมย์เลยจีนูลูจีนูเลยเช่นอะไรกูพี่เลยเมย์เลยเอ็ดอะไรส่วนใหญ่อ๋อเดี๋ยวไม่ใช่บาบูเลยบีบีโอแล้วเนาะมีสวาพยาก็ที่อุบมาเนี่ยเช่ากูเสียดีน่ะที่เอาพี่น้อยเมื่อส่วนใหญ่ตีจ้าวบาลูเมย์ เสียดีนะเด็กกูจีนอยู่มาเบ่เลยที่เรากูยังอาบาบยังเบียวตรงสุดแล้วเป็นเนี่ยพี่อาเสียงพี่อาเย็นเย็นมาเช่นนั้นลูมิวที่พี่เราเย็นเย็นมาเป็นมาลาบีเราเช่นไหนมาไม่ตรงพี่อาสูรุดากาเสียงพี่อากับพี่อาเบ่ที่พี่เราว่ากูยังเบ่เบ็ดดีว่าไม่ตรงลูกพี่อาเหรอเดี๋ยวอันนี้อุบมาเนี่ยเช่นมาเสียมาเก้ามูละเก้าเนี่ยเนาะถ้าจะไปดับบังตัวเราเอาดูกูกูได้ไม่ยุ่งในบุษย์ส่วนใหญ่เลยเบ่เป็นเนี่ยไม่ยุ่งนะแต่ว่าไม่จับบุ ยินจีโดเซนลีมาเมียนลีมาดูเยลูยามิโกใช้ในดีโดเซนูเมียนูฮะไม่รู้ไหนเบบูเฮ้ยล่ะอะตรงไหนสิกาใช้ในดีโดยินจีมาดีไหนเนี่ยเดียร์ยาดูเปมาลาคันซาลูยาบะไม่โดนลูแต่ว่าว่าจ้าจ้าไม่ดูเดมูละดูเดเน่เฮ้ยล่ะไม่ยุ่งเนี่ยลูรีโกก็เอ็ดลูพี่บุไม่รู้บุละลูเร่เนาะน้าอุบมากาบาลเอง ตองเชียงมาเนี่ยบีโร่ตองที่กาลูมีเนี่ยมีงูไม่ยอมมือส่วนยันแต่ว่าไม่จับไปบูเฮ้ยล่ะที่เราดีชูเงินลากูมีเนี่ยส่วนยันตองที่กูจะเอาจูซาบีโร่เดี๋ยวผู้ลูบีลิเม่เฮ้ยล่ะเอ้ยไอ้ที่ตองนี้ก็ว่าตองเลยเอาไว้จะดีหูโดตองนี้ตู้กูจอมบีโร่มีบูลูเลยเฮ้ยล่ะไอ้ที่ลูมีส่วนพี่ก็กูยังกูไอ้ที่ลูพี่บีโร่นี่กงจุก
Erilu mimi ye seiku, jenji laong, lima laong. Belu soma ya mele. Belu tenja ya mele, belu lichin ya mele. Di echeku, miaswa piaga, hobya. Pane ubama bile, soro. Pinye mini yaga, tuye mini ni, ming bile idi. Ngaye imedan lima re, sen lima gu, yudwa biro. Torega, sen ya ini gu, ya on pange. Erima sen uzi diga. เส้นเลี้ยมารีเนี่ยตัวเรียกว่าทวดตัวบีโร่เส้นใหญ่นี่กูจูงเงินเนี่ยเจ็บพันบีโร่อะไรเส้นเลี้ยมารีเนี่ยตัวบีโร่ล้วนเมียงกูทุกลาเรียดีไปได้มีมีกูกูเย็นจีเอาเลี้ยมาเอาจีด้วยเมียเอาสมาร์เรนี่กูอุบมาเบบีโร่พี่นี่ละเนาะเส้นเลี้ยมาเนี่ยเส้นใหญ่กูจูงเงินตัวบีโร่เบกูทุกข์ยามะล้วนเมียงกูทุกข์เรียดี อะไรลูเลี้ยงงูเท่าไรหรอเลี้ยงงูยาวลาบีสุดจะบาสูเลยถ้าอุจิงะจำเลี้ยงจบยาละเดี๋ยวเดี๋ยวอย่างมีอาชีพเลี้ยงมาสูลูโหล่ะอะไรลูเลี้ยงยาวบีสูรอเอ็มเดนจีเจเรตังงูจีกูขันขันสวาไซทูบาร์เลยบีเอ็มอะไรใหญ่เนี่ยเสงกูอะไรตังงูเนี่ยปูบีรอชีตาชีตาบีรอเอ็มเดนจวนจีนลีมาเรเสงอุจิงะ มิวมิวดอสาหาราดิพิจารดาวเดอคาพิจารดาวจุยเดอคาจุยมิวมิวดอชนีมิวมิวดอหลังยีหลังมารีเนเอริเซงกูเซงอุดีบังมียาสวาผิวเบียนเทิงจังเลจิมเบเมสุยเลจิมมูมียาลาราเนมียาดีเซงฮาเอเมดันลีมาเจนจีเรเซงเซงอุดีพิเศษเจนดาวกูสังเยบีนัยเนเซงอภิเบบุลาพิลาเม เราจะเราดีเสียดีขนาดนี้ส่วนตัดดีเรียบจีลามีพิจารณาโกย่าองลุกเบนในเนี่ยส่วนสีเดชเซมเชลามีน่าวโซโนเมียเจรนาไทยเดเมียอดุงสองพิเดเซียนจีเมียนจีเซียนลีมาเมียลีมาเด็กของพิเศษบีโร่ดัมโบอิมเปดันจีเดเซียนโซราชาลามีเราอุจิงกันนี่จบยอดานอเอริลูมิวตราดียาเนี่ยพิจารณาเนี่ยมิวกองดาโก เมื่อสวาพยาดีอุดอเชียนอุจิจิกะตราดียาเนี่ยพิจารณาเนี่ยมิวกองดาโกเมื่อสวาพยาดีอุดอเชียนอุจิจิกะตัวเรื่องนี้บีโร่เชียนยังโกเชียนเนี่ยเชียนตัวบีโร่ลุยมิงโกทุลาตลุมิวทุลาลุยมิงโซราบาลเลยโซโดยังบอกว่ากูลุยมิงโลโซราเฮียละมิวกองดาเดียว ยาสวาพยาเยตยาโรกุมยาสวาพยาเยธรรมะพิเศษตาวกาดบาบาเยธรรมะพิเศษจายาโรลูบวานเนี่ยปุตติสักคิวเด้งเกตุพิวเซียงเว้นตาวเนียวอจิมยาโคจิมโบสุระมลเวบุเอตโลเซนซาบีโรไปใช้นาฬิปัตตาดารีอาลุงชอมบีโรยาสวาพยาเยตาธนาบังกุเว้นยาบีโรลาเรชอยเอราลุยมิงกุยาวลาบีโรลูบวาสุระจิมยาวเนจิฮัมบวาสุระเจ็บเปียเน ทีเดียวก็พิจารณาเนาะลูกบัวสุราบาลเองเอ็มดันเจียมยาวเนี่ยกูรู้ชินากูรู้บางคนไม่ใช่ปัจจุบันกันแต่ชกเชิดอะไรสุดหรอปัจจุบันมากันแต่ชกเชิดอะไรมั้งกูเหยียดนายโยเซนนองพ่อเด็กกูกันแต่ชกเชิดอะไรเฮ้ยล่ะตัวเมียกูเอ็มดันเสียดเจ็บมาไม่ใช่ปุ๊นอ๋อกูนายโยเซนอยู่เนี่ยกูฮักกูเจ็บเนี่ยล่ะเฮ้ยล่ะแต่จากลูกบัวสุราเจ็บเดียดเจียมยาวเนี่ย สาวนี่ยังจะได้รับกูสูดดมอุปสัยเนี่ยนอนพ่อเด็กเนี่ยลุ่นละมุ่งไม่ใช่รับกูจะได้เรื่องลูกพี่ละจะหันมาว่ายาวบีสูดอะไรจะไปยังเนี่ยเทลุ่นมีงูยาวละเรื่องเส้นเอริมาส่งมาบอกตัวกันลุ่นมากูเปล่าเฮ้ยล่ะเอริจะรับตัวกูลุ่นมีเลยยาวละบีสูดอ่ะเอ็มเดนจีเจขังกันเนี่ยแตงกูเนี่ยบูบีรับลุ่นยังไม่ใช่ยังไม่ใช่บีรับสามบีรับสองมาเอร่าบาบิโอระดงสูดอ่ะ ดีละมาดีบีโร่แต่ดีบัตรเดียร์ลีวานเนี่ยสมาร์ทกูสูรุระแต่อุจิงจริงจบยอบยาดานอ่ะดีลูมันดีเดมูดีลูมันเลวเดมูดีลูมันเบียวเดมูดีสิมีสวาพยาสมาร์ทเลยปาร์ตี้มาขัดดาวระดีละเนี่ยพี่จะเอาเนียไหมเนียงเงี้ยตัวอับจีกูเป็นเบจีเงี้ยตัวชูบีโร่เนียไหมเฮ้ยล่ะดีลูเบียวบีโร่ดีละจะสายาเนี่ยพี่จะเอาบีโร่มาแต่ดีบัตรเดียร์ลีวา เฮ้ยล่ะมิมิเอกูกายากูกายาเบกูกายาเนี่ยเบลูมันดังตีอ่ะอาตุระบายเอาจามิมาอดาจีวาลิบยารีมโยฮซีเบเนี่ย
ပူတယ်ဆိုရင်ဒါပူယုံမြပဲအေးတယ်ဆိုရင်အေးယုံမြပဲမားတယ်ဆိုရင်မားယုံမြပဲလို့တခြားလိညာမှုမာယာတွေဘာမှမရောသေးပဲနဲ့အရှိကိုအရှိအတိုင်းလေးယိုးယိုးကလေးမြင်တာအဲ့ဒါကာယကတာတတိနော်ကာယနုပတနာတတိပဋ္ဌာဟုတ်ရလားမိမိရဲ့ကာယကိုကာယမြပဲလို့အမှန်တိုင်းလေးသိတာမရောဘူးနော်အဲ့ဒါလိုပဲ ခံစားမှုကိုလည်းပဲငါခံစားတာတွေသူခံစားတာတွေမပါဘဲနဲ့ကောင်းတာကိုကောင်းတယ်လို့ခံစားယုံမျှပဲခံစားမှုမျှပဲလို့သိတာဟုတ်လားဝေဒနာနုပတနာတတိပဋ္ဌာန်ဆင်းရဲရင်လည်းဆင်းရဲတယ်လို့သိချမ်းသာရင်လည်းချမ်းသာတယ်လို့သိအင်မတန်ထိရောက်တဲ့နိလန်းတွေပေါ့နော်တကကြီးများအဲ့ဒါလိုပဲစိတ်ကိုလည်းပဲစိတ်မျှပဲလို့သိယူယူလေးဗျနော်အဲ့ဒါလိုပဲသဘောတရားတွေကိုလည်းပဲ သဘောတရားမျှပဲလို့တသက်ပွဲကြည့်ပရိသတ်လို့ဘာမှအာဂတိမလိုက်ဖဲနဲ့ကိုယ့်ရဲ့အလိုဆန္ဒတွေဘာမှမရောဖဲနဲ့အရှိကိုအရှိအတိုင်းလေးအတိအမှတ်ပြုတ်ပြီးတော့နေတာဒါယိုယိုလေးဦးဇင်းတို့နားလည်လွယ်တဲ့ဝါဒနဲ့ပြောပြတာဟုတ်လားအဲ့ဒါလို့ကာယ ानु ပဒနာတတိပဋ္ဌံဝေဒနာ ानु ပဒနာတတိပဋ္ဌံစိတ္တ ानु ပဒနာတတိပဋ္ဌံဓမ္မ ानु ပဒနာတတိပဋ္ဌံတရားကို ကျိုးစားနေခြင်းသည်အဲ့ဒီတိုင်ငုံမှာဆင်ကြီးကိုဆုံးမနေတာမျိုးနဲ့တူပါတယ်တဲ့အဲ့ဒီမှာတော်တော်ကြီးဆင်ကြီးကအည်သွေးတွေတက်လာတော့အဲ့ဒီမှာဆင်ဦးကြီးကကြိုးပေါင်းများစွာနဲ့တုတ်ပြီးတော့အဲ့ဒီဆင်ကြီးရဲ့ခေါင်းပေါ်ကိုတက်ထိုင်ပြီးတော့ဆင်ဦးကြီးပေါင်းများစွာကလည်းဘေးကချွန်းနေတဲ့ရံပြီးတော့တကယ်ဆင်ဦးကြီးခေါင်းဆောင်ကရှစ်တဲတဲကနေလှန်ကိုင်းပြီးတော့အမျိုးမျိုးတင်ပြ
Now so no, Sandyari Surajala, eh? Do you build a no? Now Arizan is in jail labiro, what the body nine in laro. But we in the water know the abinye, Devasaku abinye, hola, pu ti ah, diluridia no? E pu suraga, we in the water know the di abinye. Biga vida bawari hoop, jambiro, di nina. Hola, say ye a ye ji gendwaro, adulu sega swani, shila rati. Hola, di suravale, Devasaku, nya. Pungwe tara, we guara, nye nina. No? Then he abshe, that the waru ye, sudi bridrego, nye nina. Ho yala, edalu, daman sine, mme nine ejarego. Jinji on so mare kama, nye nina. Mien the adiagar on the gurega sa shinira. Kuga mme nina go. Hola, at a yungu tensha on lo dala, nye nine go ye nyam yalungu, as ye do it on lo dala. Mien nine yam yalungo, she do that on low beta. Ho yala? Eddie man also are the wakayanya. Ado dea liba gung kanyan sore, at hadamet at hadapunyango, jare. Eddie jaroma. D, the radiane, bizone, a mugonadi. A bee dine, jinji re, suyare. Ela jinji on so mare, nive. Eddie man nigo yum yaswa piaga ba, a minchi lesuro. Sujabazo. Sen yi de gong. Majin ji wen et de de su yin. Sen yang ma da lu be koya me de. Now sen a legally. At that day maji de ji libo, no? At a majin ji wen et ma so ma wen et dore ma a yang sang buan et de me su yin. Do le be. Sen yang ma da. Hola. Now sen egally. We ga za li. Majin ji wen et de yin. Sen yang ma da be. Eri lu be de. Mati ji. Warori, she say, goze, yare, suja bazu. Hola, she say, watch how she see the suja bazu. Ado dea, mago mene, that de me so you know. Eddie matigu, Majin jivene, jain sain de yare, madaluwe, koya ma bidi. Bide yaswa pea manyabu no. A man named Jora, hola. Ado o mago mene, de de so ye, jain mada. Go to the jira jira pepo. No? Eddie lube. Matilla. Ado, Magumene, Dede, Suyen. Do leve, Mati, a legalimu, Nya dagwen, Mishibu. Era leve, Jaimadave. Hola, now Mati nge. Ado, Magumene, Dimeda, Suyen, Shen. Do leve, Jaimadave. Dajau, Titi, the Naroma, Uzinu, Badu, Alessuro.
အာသောတရားမကုံမဲနဲ့သာတေချမယ်ဆိုရင်တော့လိမ္မာယဉ်ကြီးတဲ့မသားလို့ခေါ်လို့မရဘူးအဲ့တော့ယဉ်ကြီးမှုအစစ်ဆိုတာလောဘဒေါသမောဟကိလေသာတရားတွေအလုံးကုံမအပြီးအတိုင်ယဉ်ကြီးတယ်လို့ဆိုလို့ရတယ်ဆိုတဲ့အတိပဲကိုဒါကတော့မတို့ဦးဇင်းတို့နားလည်ဖို့မလိုဘူးလားလိုတယ်ဒါကြောင့်ဒေသနာတော်ကတော့အမြင့်ဆုံးကိုပြောထားတာနော်အဲ့တော့ဦးဇင်းတို့ ယဉ်ကျေးမှုအစဉ်အတန်းကိုဒီပေတံနဲ့တိုင်းကြမယ်ဆိုလို့ရှိရင်လောဘကြီးလေရိုင်းဆိုင်မှုကြီးလေဟုတ်ရလားဒေါသကြီးလေရိုင်းဆိုင်မှုကြီးလေလောဘနေလေယဉ်ကြီးလေဒေါသနေလေယဉ်ကြီးလေဒီလိုမဟုတ်လားအေးအပေါ်ယံခန္ဓာကိုယ်လေးကိုင်းပြီးတော့ချူချူသာသာလေးပြောတဲ့ယုံမျှနဲ့ယဉ်ကြီးပါတယ်လို့ပြောလို့ရမလားမရဘူးစိတ်ထဲမှာအပုတ်တဲ့ဖွယ်အစိတ်တဲ့ဖွယ်ဆက်စုပ်ဖွယ်ကောင်းတဲ့ ရှားကားဒီဒေါသတွေတိတ်များနေမယ်ဆိုရင်အပေါ်ယံဘလောက်ဖယ်နူးညံ့သိမ်မွေ့ရေကားမှုယဉ်ကြီးတဲ့လူလိုပြောလို့ဖြစ်နိုင်မှာမလားမဖြစ်နိုင်ဘူးအဲ့ဒီလိုယဉ်ကြီးတဲ့စိတ်မှမရှိဘူးဆိုရင်လည်းပဲသူ့မှာတကယ်ချမ်းသာပါတယ်လို့ပြောလို့မရပါဘူးဟုတ်ရလားဒါကြောင့်ဦးဇင်းတို့ပေးတဲ့ပေါင်းသူတော်ကောင်းတို့ဒန္တဘူမိသုဒ္ဓမှာအာသောမကုံသေးသည်မြယဉ်ဆိုင်ဘဝပဲရှိသေးတယ်လို့နားလည်ပ
ตั้งแต่ยาดามิวบาลุน้ำเลดเดมูลานาเลดเดนเออริตูดามามิยาสวาพยากาเอ็ดลูฮอร์ดะการมาดูอุจินโดตรีท่าเดียเช็กการ์ดลีเจลาวชีเดลุก้าวโนเจอุจินโดทบบ่าวด์ฮู้ล่ะบามิยาพิเศษเห็นดูเซนยัยมียัยโนดีเซนลีมามียลีมาลูดลูมิวมะลูนัยมาบูดาลีกูนาเรมาเปเรนทัตตาฮู้ล่ะ ปีรบาลเลยตอนที่กาลูมีนลูมิวตอนออกกาลูมีนไหนมาบูปัสสุลูเรสุราติลูดิติวิดาพิโอวิดาเนาะนั่วเซนเลยมามีเลยมาพิเศษอ๋อเซนเซนสมมาทาร์เรนิมิโอลูตาดนารอมาลูเลยมาลูยันจีพิเศษอ๋อมีสวาพยาเซนเซนสมมาทาบูล่ะสมมาทาร์เรจามีอาพิเศษเนาะตีลากูมีพิบีโรตัดดิบทันเตียพิเศษสมมาเมสุยัน ลูเลยมาลูยันจีพี่นายมาเลยทะเลฮู้ล่ะอีนอกตัดดีอะเมื่อสรุปทับนับไปเลยกับอะไรอาตัวมะกูเมเนตีเมสุยเอยย้ายมาตามพี่ดีอาตัวกูมาทะเลยินจีเรลูสุยอะไรที่ดีดนารกูทับบีโรยินจีเรย้ายใช่เนสุราลูบ้าโดดะเนมยากูมูเดบีโรตั้มมายาดามิวบาลู สะดุดท่าเช็กกูเอ็ดลูน้ำเลดเดมูล่ะน้ำเลดเดนเนี่ยเฮ้ยล่ะอีเอ็ดอุจินโดดันดาบูมีตัวดันเนี่ยอุจินโดเดียฮอร์ดานายกเวชิวาบีเนาะดันเชื่อเสียไม่บีบเชื่อตัวดานเนี่ยเป้าหมายสุยเนาะเนเน่ปูบีโรจ้าตัวดานบ่เฮ้ยล่ะแต่อุจินโดดีกันดีเบี้ยวกันดีอาจจะการดีกูนี่ชูหมายสุลูชิเอ็นยินจีโดสี่ลูอุจินโดนำไปบีท่านเนาะอีสี่เอ็ดตัวตัววาเป็นมิวชิเลย ดูมิวชีเดดีดีตนามาเฮาล่ะในเนมบุเขยันโตเลียมยันสวาพิเดบเจดโตจ้าเจเนอายุงกูสีมิสีกัมมิสีเบียนบดาเต้นโตรามเต้นโตรามยุ่ยเชเวเนจ้าเจเนจ้าเดโตเอริสิกูเลียมาอองสุมาเมสุยเชนนาตุขะมิวมิวกูเอริเลียมายินจีเรสิกาปีวาลีเม มาดีกามาดาได้กามาจีเนยังโดรีกูจ้องผิวบีโรดีดีตนากูโอเคดีถ้าจะเอาสิ่งกูเส้นเส้นยีดุยมีอ๋อสมานในเมจินจีอ๋อผิวลุ่นในเมสุยเช่นนั้นทุกข์มิวมิวยามเบบุงเบนียินจีอ๋อสมานเมเลสุรากูดันดาบุมีตัวดังกูเท่าท้าผิวบีโรอุจินโดดีกันนี่เนี่ยเดียกูเป็นนบายมิวไลเลยนบายมิวไลดี ยินจีโดสิลุนั่นเป็นดัชนีฮู้ล่ะถ้าจะอุจินโดเป็นดาวดูดาวดูดีมิมิโดเย่บัวกูฉันนั้นทุกข์มิวมิวเป็นนายจวนสิเดยินจีโดสิปัญชินีพี่อ๋อมิมิโดเย่สิกูดันนั่งเนี่ยที่ดานารอเนี่ยยี่สมานนัยยาบาซิลุอุจินโดสนับอยู่ยินเนี่ยมิดาบูบีโรเดียบัวกูส่งตั้งเม